ܫܠܡܐ ܡܠܝܐ ܡܢ ܚܘܒܐ ܩܐ ܒܢܘܢ̈ܐ ܕܐܘܡܬܝ ܐܝܟܐ ܕܝܢܐ ܚܝܐ. ܐܕܝܘܡ ܚܠܩܬܐ ܚܕܬܐ ܝܠܗ part 12، ܬܚܘܬ ܫܡܐ ܕܟܬܪ̈ܐ ܓܘ ܒܝܬܐ ܐܫܘܪܝܐ. ܐܝܬܠܢ ܚܕܟܡܐ ܟܬܪ̈ܐ ܒܬ ܗܡܙܡܚ ܚܕܟܡܐ ܒܣܝ، ܐܢܐ ܘܐܚܘܢܐ ܣܡ ܝܬܝܒܐ ܝܠܗ ܡܢܝ ܓܘ studio، ܒܐܙܠܢ ܕܪܢ ܩܐ ܕܝܗ ܚܕ ܫܠܡܐ، ܡܩܒܠܢ ܒܫܝܢܐ ܐܚܘܢܐ ܣܡ، ܒܫܝܢܐ ܐܬܐ ܠܘܟ. ܒܣܝܡܐ ܥܙܝܙܐ ܢܝܢܘܣ، ܫܠܡܝ ܘܚܘܒܝ ܘܐܝܩܪܝ ܩܐ ܟܠ ܦܪ̈ܓܢܐ ܘܫܡܥܢ̈ܐ ܕܗܘܝ ܡܢܢ ܗܕܝܐ ܘܐܢ ܫܡܥܝ ܠܢ ܚܪܬܐ. ܦܚ ܥܙܝܙܐ ܢܝܢܘܣ. ܐܚܪܢܐ، ܐܚܘܢܐ ܣܡ، ܐܚܪܢܐ ܒܥܝܢ ܒܩܪܢ ܗܘܐ ܠܘܟ ܐܚܪܢܐ ܐܢܬ ܡܘܕܝ ܒܪܙܓ ܠܢ ܐܕܝܘܡ ܝܘܡܐ ܓܘ ܦܪܙܘܢ، ܡܘܕܝ ܒܪܙܓ ܠܢ؟ ܐܕܝܘܡ ܚܙܚ ܐܢܐ ܡܘܕܝ ܐܝܬ ܠܝ ܓܘ ܦܪܙܘܢܝ. ܐܚܪܢܐ ܐܝܬܠܢ ܚܕܟܡܐ ܟܬܪ̈ܐ ܒܗܡܙܡܚ ܒܣܝ ܐܕܝܘܡ. ܐܢܐ ܡܫܪܢ ܒܘܬ ܟܬܪܐ ܩܕܡܝܐ ܒܝܗܒܢ ܩܐܠܘܟ، ܐܢܬ ܡܥܩܒܬ ܚܕܟܡܐ ܐܠܗ ܕܝܗ. ܐܚܘܢܐ ܣܡ، ܐܕܝܘܡ ܝܘܡܐ ܚܙܝܐ ܝܘܚ ܪܒܐ ܓܘ ܒܝܬܐ ܐܫܘܪܝܐ ܝܢ ܟܢܘܫܝܐ ܐܫܘܪܝܐ، ܐܢܢܝܘܬܐ. ܦܪܨܘܦܐ ܦܠܚܐ ܝܠܗ، ܡܚܙܘܝܐ ܝܠܗ ܟܕ ܦܠܚܐ ܝܠܗ ܩܐ ܨܒܘܬܐ ܐܫܘܪܝܬܐ. ܐܝܢܐ ܚܙܝܐ ܝܘܚ ܪܒܐ ܐܝܬ ܐܢܢܝܘܬܐ، ܘܪܒܐ ܫܘܗܪܐ، ܘܝܥܢܝ ܡܨܚ ܐܡܪܚ ܦܠܚܐ ܝܠܗ ܩܐ ܓܢܝܗܝ، ܩܕ ܡܪܡܝ ܓܢܝܗܝ، ܒܣ ܡܦܠܘܚܐ ܝܠܗ ܐܘܐ ܫܡܐ ܐܫܘܪܝܐ. ܡܘܕܝ ܪܥܝܢܘܟ ܒܘܬ ܕܐܘܐ ܟܬܪܐ، ܝܢ ܒܠܟܐ ܐܦ ܐܢܬ ܚܙܝܬ ܪܒܐ ܓܘ ܥܠܝܡ̈ܐ ܕܝܢ، ܝܢ ܐܢܝ ܕܝܠܗ ܥܒܝܕܐ ܓܢܗ ܦܬܝܚ ܠܗ ܓܒ̈ܐ، ܕܘܟܢ̈ܐ، ܦܩܕ، ܐܚܘܢܐ ܣܡ. ܒܣܝܡܐ ܥܙܝܙܐ ܢܝܢܘܣ، ܩܡ ܫܪܢ ܐܚܪܢܐ ܡܐܟ ܕܐܡܪܝ ܠܗ ܚܘܪܙܢ، ܚܕ ܫܠܡܐ ܕܪܐ ܩܐ ܥܙܝܙܬܐ ܫܡܝܪܢ ܝܘܣܦ، ܩܐ ܥܙܝܙܐ ܐܦܪܝܡ ܓܝܘܪܓܝܣ. ܪܒܐ ܒܫܝܢܐ ܐܬܝܬܘܢ ܡܢܢ، ܐܬܝܬܘܢ ܡܥܩܘܒܐ، ܕܝܠܗ ܦܪܘܓܐ ܡܢܢ. ܐܢܢܝܘܬܐ ܒܕܘܙܘܬܐ ܥܙܝܙܐ ܢܝܢܘܣ، ܚܙܝ ܐܚܪ ܩܨܬ ܐܢܢܝܘܬܐ، ܐܝܬ ܚܕܐ ܓܗܐ ܐܢܢܝܘܬܐ ܝܠܗ ܒܪܢܫܐ، ܒܥܝܢ ܡܦܠܚ ܠܗ ܩܕ ܡܓܘܓ ܠܗ ܓܢܗ ܕܝܗ ܠܩܕܡܐ، ܠܐ ܒܥܝܢ ܡܚܙܐ ܦܘܠܚܢܐ ܕܝܗ، ܠܐ it's okay، ܠܐ ܡܨܬ ܡܚܙܬ ܠܗ ܐܝ ܐܢܢܝܘܬܐ ܒܐܢܗ أنانية ܝܠܗ ܚܕ ܡܢܕܝ بصورة عامة ܠܐ ܝܠܗ ܨܦܝܝ أنانية ܝܠܗ. ܐܝܢܐ ܐܝ ܕܒܥܝܬ ܐܢܬ ܦܠܚܬ، ܡܚܙܬ ܠܗ ܓܢܘܟ ܦܘܠܚܢܘܟ ܕܐܟܝ ܝܠܗ ܠܩܕܡܐ، ܒܥܝܬ ܛܘܪܢܬ ܠܗ ܓܢܘܟ، ܒܥܝܬ ܐܙܠܬ ܠܩܕܡܐ، okay ܝܠܗ، ܪܒܐ ܨܦܝܝ ܝܠܗ، ܚܝܐ ܓܢܗ ܕܝܠܗ ܦܠܚܐ ܘܚܝܐ ܓܢܗ ܕܝܠܗ ܦܠܚܐ، ܐܝ ܐܡܢ ܝܠܗ ܐܘܪܙܢ ܝܠܗ ܒܪܬܢ ܝܠܗ ܓܒܢ ܝܠܗ ܐܢ ܡܢܕܝܢ̈ܐ. ܐܝܢܐ ܐܟܐ ܐܢܢܝܘܬܐ ܓܘ ܕܥܒܪܐ، ܡܘ ܦܝܫܐ؟ ܦܝܫܐ ܝܠܗ ܒܚܕܐ ܐܘܪܚܐ ܒܐܢܗ ܐܢܐ ܝܘܢ ܒܘܫ مهم ܝܘܢ ܡܢ ܬܪܡܝܬܝ. ܐܝܬ ܠܝ ܓܪܓ ܗܘ ܕܝܠܗ ܦܠܚܐ ܐܝܬ ܠܗ ܬܪܡܝܬܐ، ܐܝܬ ܠܗ مبدأ ܝܠܗ ܗܘ ܠܦܠܚܐ ܐܠܗ ܕܝܗ. ܐܝܢܐ ܐܝܓܗ ܕܝܠܗ ܗܝ ܬܪܡܝܬܐ ܫܝܫܐ، ܦܝܫܐ ܝܠܗ ܐܢܐ ܬܪܡܝܬܐ ܠܐ ܝܠܗ مهم، مهم ܐܢܐ ܓܢܝ ܝܠܗ ܕܐܟܝ ܦܪܣܢ ܩܡ ܐܢܫ̈ܐ، ܘܕܐܟܝ ܕܘܕܢܐ ܩܕ المهم ܐܝܐ شهرة ܫܩܠܢܐ. ܐܟܐ ܐܢܐ ܠܐ ܝܘܢ ܒܐܡܪܐ ܚܕ ܦܪܨܘܦܐ ܝܠܗ، ܦܪܨܘܦܬܐ ܝܠܗ، ܐܢ ܝܠܗ ܓܒܐ، ܐܢ ܝܠܗ، ܐܢܐ ܡܨܘܬܢ ܕܗܝ بصورة عامة ܝܠܗ. ܩܕ ܠܐ ܚܫܒܝܬܘܢ ܒܐܢܘ ܐܢܐ ܡܚܝܐ ܚܕܟܡܐ ܦܪܨܘܦܐ، ܐܢܐ ܡܨܘܬܢ ܚܕ صورة عامة ܝܠܗ. ܐܟܐ ܦܝܫܐ ܝܠܗ ܠܝܬ ܠܝ ܐܝ ܬܪܡܝܬܐ، المهم ܐܢܐ ܝܠܗ ܫܘܗܪܐ ܩܕ ܕܘܕܢܐ ܘܩܕ ܡܚܙܢܐ ܩܐ ܐܢܫ̈ܐ ܚܙܡܘ ܐܢܐ ܡܢܝ. ܐܟܐ ܕܐܟܝ ܝܠܗ ܦܝܫܐ ܩܨܬ. ܒܬܪ ܕܝܘܚ ܗܘܐ ܐܚܪܢܐ، ܐܚܢܝ ܝܘܚ ܗܘܐ ܚܕ ܟܢܘܫܝܐ ܟܝܡܐ ܝܘܚ ܗܘܐ، ܚܕ مجتمع منغلق ܝܘܚ ܗܘܐ، ܚܕ ܟܢܘܫܝܐ ܟܝܡܐ ܝܘܚ ܗܘܐ، ܟܕ ܝܘܚ ܗܘܐ ܓܘ ܐܬܪܐ ܕܐܫܘܪ ܝܗܘܐ، ܐܢ ܝܘܚ ܗܘܐ ܓܘ ܐܬܪ̈ܘܬܐ ܐܚܪ̈ܢܐ، ܒܬܪ ܕܦܠܛ ܠܢ ܠܓܠܘܬܐ، ܒܬܪ ܕܐܬܐ ܠܗ ܐܝܐ internet. ܐܢ ܝܠܗ ܦܪܨܘܦܐ، ܐܢ ܝܠܗ ܓܒܐ، ܐܢ ܝܠܗ ܡܢܕܝܢ̈ܐ. ܥܒܕ ܠܗ ܫܘܥܠܠܐ، ܥܒܕ ܠܗ استغلال، ܡܨܝܒܐ ܕܥܒܕܝ ܗܘܐ ܠܗ ܫܘܥܠܠܐ ܐܘܐ social media ܝܠܗ ܚܕ ܐܘܪܚܐ ܪܒܐ ܨܦܝܝ ܡܓܘܓܝ ܗܘܐ ܠܗ ܩܐ ܐܢ ܐܝܬ ܠܘܟ ܚܕ ܬܪܡܝܬܐ ܩܕ ܦܠܚܬ ܗܘܐ ܠܗ ܬܪܡܝܬܐ ܕܐܝܬ ܠܘܟ. ܠܐ ܦܠܚܬ ܗܘܐ، ܝܥܢܝ ܐܢܐ ܡܘܕܝ ܝܠܗ ܡܚܘܒܐ ܟܢܘܫܝܐ ܐܢܐ ܒܬ ܐܙܠܢ ܒܬܪܗ ܒܬܪܗ. ܠܐ، ܝܠܗ ܐܘ ܡܢܕܝ ܕܐܝܬ ܠܘܟ ܬܪܡܝܬܐ ܦܠܚܬ ܠܗ ܠܕܗܘ، ܐܘ ܟܢܘܫܝܐ ܡܚܒ ܠܗ ܠܐ ܡܚܒ ܠܗ، ܐܢܐ ܕܗܘ ܦܘܠܚܢܐ ܒܢܝ ܠܗ ܩܨܬܝ. ܠܬܪܡܝܬܐ ܠܕܗܘ ܡܢܕܝ، ܐܢ ܝܠܗ ܐܘܡܬܢܝܐ، ܐܢ ܝܠܗ ܟܠ ܡܢܕܝ ܝܠܗ. ܐܝܓܗ ܕܐܬܐ ܠܗ ܠܐܟܐ ܦܠܛ ܠܢ ܓܠܘܬܐ، ܦܠܛ ܠܗ ܐܚܪܢܐ ܡܐܟ ܕܐܡܪܝ ܠܗ بلاد المهجر. ܪܒܐ ܐܝܓܗ ܕܦܬܚ ܠܗ ܐܢܐ channel ܠܗ ܡܢܕܝܢ̈ܐ، ܥܠܬܐ ܕܦܫܡܬܐ ܦܝܫ ܠܗ ܗܘ مجتمع منغلق، ܦܝܫ ܠܗ فوضى ܒܚܕ ܓܗܐ ܕܐܟܝ، ܐܝܬ ܡܢܕܝܢ̈ܐ ܚܙܝܬ ܠܗ ܠܐ ܝܠܗ ܝܗܒܐ ܚܕ ܡܢܕܝ ܩܕ ܡܨܬ ܡܡܛܝܬ ܠܗ ܡܓܘܓܬ ܠܗ ܠܩܕܡܐ ܟܢܘܫܝܐ. ܝܠܗ ܡܢܕܝܢ̈ܐ ܣܦܝܩܐ ܝܠܗ ܦܝܫܐ. المهم، ܐܢܐ ܡܪܙܢ ܐܘ ܕܝܠܗ ܬܝܘܡ ܓܫܘܩ ܠܝ ܩܕ ܩܢܢܝ ܪܒܐ ܡܦܪ̈ܓܢܐ، ܩܕ ܩܢܢܝ ܪܒܐ، المهم، ܡܝܬܝܢ ܪܒܐ لايكات، ܦܝܫܬܐ ܡܚܒܬܐ ܕلايكات ܒܘܫ ܪܒܐ ܣܗܡܐ ܙܘܕܐ ܡܢ ܕܗܘ محتوى ܕܝܗܒܠ ܠܗ. ܒܘܫ ܡܢ ܕܗܘ ܡܢܕܝ ܕܝܗܒܠ ܠܗ ܝܠܗ، ܝܥܢܝ ܬܪܡܝܬܐ ܕܝܘܟ ܫܡܛܬ ܠܗ، ܗܘ مبادئ ܕܝܘܟ ܫܡܛܬ ܠܗ، ܒܣ ܒܘܬ ܚܛܪ ܩܕ ܡܪܙܬ ܐܘ ܕܝܠܗ متلقي ܐܠܘܟ. ܐܟܐ ܗܘܝܐ ܝܠܗ ܪܒܐ مشكلة ܝܠܗ ܘܪܒܐ ܚܙܝܐ ܒܡܐܝ̈ܐ ܝܠܗ، ܒܐܠܦܝ̈ܐ، ܡܐܟ ܕܐܡܪܬ ܝܠܗ ܓܘ social media ܝܠܗ، ܬܠܩܐ ܝܠܗ ܒܐܝܐ ܐܘܪܚܐ. ܒܣ ܐܢܐ أهم شي ܓܢܝ. ܠܝܬ ܠܝ علاقة ܡܘܕܝ ܝܢ ܩܕܡܐ، ܡܘܕܝ ܝܠܗ ܢܝܫܐ ܕܝܝ، ܡܐܝܟܐ ܒܥܝܢ ܡܛܐ. ܒܬܪ ܗܕܟ ܗܪ ܐܘ ܡܢܕܝ ܚܙܝܐ ܝܘܚ ܡܘܕܝ ܝܠܗ، ܪܒܐ ܓܗ̈ܐ ܚܙܐ ܠܢ ܩܐ ܛܘܦܣܐ ܕܝܘܢ ܐܝܬ ܗܘܐ ܠܢ ܓܒ̈ܐ، ܐܢ ܝܠܗ ܓܘܪܐ ܕܐܫܘܪ ܝܠܗ. أنانية ܕܐܟܝ ܦܠܚ ܠܗ؟ ܝܗܘܐ أنانية الحزبية ܝܗܘܐ. ܐܝ أنانية الحزبية، ܐܢܐ ܝܘܢ ܗܝܟ ܚܕ ܐܚܪܢܐ ܠܐ ܗܘܐ. ܐܢܐ ܝܘܢ ܗܝܟ ܚܕ ܐܚܪܢܐ ܠܝܬ، ܘܐܢܐ ܝܘܢ مسيطر، ܘܐܢܐ ܝܠܗ ܫܘܠܝ أول ܘܐܦ ܚܕ ܠܐ ܡܩܪܒܢ ܐܠܗ، ܘܐܬܝ ܠܐ ܝܕܥܬ، ܐܢܐ ܒܫ ܝܕܥܢ ܟܠ ܚܕ. ܐܝܓܗ ܕܐܬܐ ܠܗ ܐܫܘܪ̈ܝܐ ܪܒܐ ܦܠܛ ܠܗ ܠܓܠܘܬܐ. ܥܒܕ ܠܗ ܩܪܝܬܝܩܝ ܠܕܐܢܝ ܓܒ̈ܐ ܝܠܗ ܡܢܕܝܢ̈ܐ ܗܠܐ ܕܝܠܗ ܓܘܪܐ ܕܐܫܘܪ ܩܐ ܛܘܦܣܐ. ܒܘܩܪܐ ܠܐܟܐ ܝܗܘܐ ܩܐ ܕܐܢܝ ܐܢ ܝܗܘܐ ܙܘܥܐ، ܐܢ ܝܗܘܐ ܓܒ̈ܐ، ܐܢ ܝܗܘܐ ܟܠ ܡܢܕܝ ܝܠܗ، ܐܢ ܝܠܗ ܟܠ ܕܝܠܗ ܦܠܚܐ ܓܘ ܐܘܪܚܐ ܦܘܠܝܛܝܩܝܐ، ܐܬܝ ܝܗܒܠܘܟ ܚܕ ܡܢܕܝ ܒܨܦܝܝ ܡܢ ܕܐܢܝ ܓܒ̈ܐ ܕܥܒܕ ܠܗ ܩܪܝܬܝܩܝ. ܩܘܕܡ ܠܘܟ ܚܕ ܡܢܕܝ ܒܨܦܝܝ. ܚܕ ܣܗܡܐ ܕܓܢܝ ܐܢܐ ܪܒܐ ܚܙܝܐ. ܚܙܝܬ ܠܗ ܟܠ ܕܡܚܝܬ ܠܗ ܐܝܕܟ ܓܘ ܪܫܗ، ܚܙܝܬ ܠܗ ܕܐܡܪܘܟ ܐܢܐ ܬܝܒܢ ܡܢ ܬܪܡܦ. ܗܘ ܐܚܪܢܐ ܕܐܡܪܘܟ ܐܢܐ ܡܘܓܪܫܢ ܫܟܠܐ ܡܢ ܗܝܠܪܝ ܟܠܝܢܬܘܢ. ܗܘ ܐܚܪܢܐ ܕܐܡܪܘܟ ܐܢܐ ܡܢ ܒܝܕܢ ܝܘܢ. ܗܘ ܐܚܪܢܐ ܕܐܡܪܘܟ ܐܢܐ ܚܝܫܢ ܪܘܣܝܐ. ܗܘ ܐܚܪܢܐ ܕܐܡܪܘܟ ܐܢܐ ܬܝܒܢ ܡܢ ܒܠܕܝܡܝܪ ܦܘܬܝܢ. ܗܘ ܐܚܪܢܐ ܕܐܡܪܘܟ ܐܢܐ ܬܝܒܢ. ܐܝܐ ܕܐܢܐ ܕܝܢ ܬܝܒܐ، ܐܝܐ ܗܘ ܕܩܕܡ ܠܗ ܓܢܘܟ ܒܐܢܘ ܐܬܝ ܒܘܫ ܝܬ ܡܦܪܡܘܝܐ ܡܢ ܐܚܪ̈ܢܐ. ܐܬܝ ܠܝܬ ܡܚܙܘܝܐ ܠܗ ܚܕ ܐܘܪܚܐ ܠܗ، ܝܥܢܝ ܐܢܐ ܝܘܢ ܣܝ ܦܘܠܝܛܝܩܝܐ ܝܘܢ، ܘܐܝܬ ܠܝ ܚܝܠܐ ܘܗܡܨܝܐ ܬܘܐ ܘܐܝܟ ܗܝܟ ܚܕ ܠܐ ܗܡܙܡ، ܐܢܐ ربكم الأعلى ܝܘܢ. ܓܪܓ ܠܐ ܡܩܪܒܢܬ ܠܝ. ܐܢܐ ܦܪܨܘܦܐ ܕܝܠܗ ܓܘ ܓܠܘܬܐ ܕܝܠܗ ܒܐܡܪܐ ܐܢܐ ܬܝܒܢ ܦܠܢ، ܬܝܒܢ ܦܠܢ، ܬܝܒܢ ܦܠܢ. ܒܚܫܒܐ ܝܬܘܢ ܒܐܝܐ عقلية، ܒܐܘ ܡܘܚܐ ܕܝܠܗ ܬܚܡܘܢܐ، ܒܐܝܐ ܐܢܢܝܘܬܐ ܕܝܠܗ ܓܘܗ ܕܝܗ، ܡܨܝ ܕܬܘܝ ܡܣܙܓܪܝ ܘܕܥܒܕܝ ܚܕ ܫܘܬܐܣܐ ܚܕ ܡܢܕܝ؟ مستحيل. ܩܡܘ؟ لأن ܐܢܐ ܐܢ ܬܝܒܠܗ، ܟܠ ܚܕ ܟܣ ܓܢܗ ܕܝܗ ܡܘܕܝ ܝܠܗ، ܟܠ ܚܕ ܟܣ ܓܢܗ ܕܝܗ ܐܠܗܐ ܝܠܗ، ܐܢܐ ܠܐ ܓܠܛܢ. ܗܘ ܐܚܪܢܐ ܓܠܛ، ܐܢܐ ܠܐ ܓܠܛܢ. ܐܢܐ ܦܪܨܘܦܐ ܦܝܫܐ ܝܠܗ ܐܢܢܝܐ، ܠܐܢ ܠܐ ܝܠܗ ܗܘܝܐ ܬܠܝ ܬܪܡܝܬܐ، ܐܢ مبدأ ܐܢܐ ܐܝܬ ܠܝ ܚܕ قضية ܦܠܚܢ ܐܠܗ ܓܪܓ ܝܗܒܢ تنازلات، ܓܪܓ أتنازل. ܠܐܢ ܐܢܐ ܗܡܫܐ ܐܝܬ ܠܝ ܫܪܪܐ ܡܢܝ ܝܠܗ، ܐܝܬ ܠܝ ܓܠܛܐ. ܠܐܢ ܐܢܐ ܟܕ ܝܠܗ ܓܡܥܝܐ، ܠܐ ܝܠܗ ܩܒܠܐ ܠܚܕ ܡܢ ܕܗܘ ܐܚܪܢܐ. ܠܐ ܝܠܗ ܡܨܠܘܝܐ ܡܟܝܘܦܐ ܚܕ ܓܢܗ ܠܕܗܘ ܐܚܪܢܐ، ܘܠܝܬ ܚܕ ܥܕܢܐ ܒܐܡܪܐ ܝܠܗ ܦܚܠܬܐ ܐܢܐ ܓܠܝܛܐ. ܠܐܢ ܗܕܟܐ ܦܪ̈ܨܘܦܐ ܗܝܟ ܚܕ ܡܢܝܗܝ ܠܐ ܝܠܗ ܓܠܛܐ. ܒܬܪ ܗܕܟ ܚܙܝܬ ܠܗ ܗܪ ܐܢܐ ܦܪ̈ܨܘܦܐ ܕܝܠܗ ܒܥܝܐ ܬܚܡܢܬܐ ܕܐܢܝܘܬܐ ܕܝܠܗ ܓܘܝܐ. ܚܙܝܬ ܠܗ ܗܪ ܐܢܝ ܗܪ ܓܢܝܗܝ ܚܙܚ ܥܒܕܐ ܝܠܗ ܩܪܝܬܝܩܝ ܠܕܐܢܝ ܓܒ̈ܐ ܕܝܠܗ ܦܠܚܐ ܓܘܪܐ ܕܐܫܘܪ. ܐܢܐ ܟܒܪܢܫܐ محايد، ܡܘ ܐܡܪܝ ܠܗ ܒܠܫܢܐ ܥܪܒܝܐ، ܐܢܐ ܟܣܠܝ ܬܪܘܝܟܘܢ ܠܝܬ ܚܕ فرق. ܬܪܘܝܟܘܢ نفس ܕܡܪܥܐ ܐܝܬ ܠܘܟܘܢ الأنانية، ܘܐܝܐ أنانية ܐܝܓܗ ܕܝܠܗ ܦܝܫܐ أنا العليا ܕܝܗ، ܦܝܫܐ ܝܠܗ ܒܐܢ ܐܢܐ ܝܘܢ كل بالكل ܘܐܢܐ ܠܐ ܓܠܛܢ، ܐܢܐ ܓܪܓ ܡܓܘܓܢ قيادة، ܓܪܓ ܐܢܐ ܬܘܢ leader ܩܕ ܡܓܘܓܢ ܐܝܐ ܩܨܬ. ܠܐ ܥܒܕܢ ܡܨܠܢ ܓܢܝ ܩܕ ܝܗܒܢ ܩܐ، ܡܐܟ ܕܐܡܪܝ ܠܗ، leadership ܩܐ ܚܕ ܐܚܪܢܐ، ܐܢ ܚܕ قيادة ܩܐ ܚܕ ܐܚܪܢܐ. ܠܐܢ ܐܢܐ ܒܓܢܝ leader ܝܘܢ، ܐܢܐ ܠܐ ܩܒܠܢ ܠܓܢܝ. ܚܙܝܐ ܝܬܘܢ ܐܝܐ ܐܢܝܘܬܐ ܐܝܟܐ ܝܠܗ ܡܡܛܘܝܐ ܠܢ. ܐܢܝܘܬܐ ܐܬܝܐ ܠܢ ܫܘܪܝܬܐ ܠܢ ܝܠܗ ܡܢ ܓܒ̈ܐ، ܗܘ ܡܪܥܐ ܐܬܝܐ ܠܢ ܝܠܗ ܓܘ ܓܠܘܬܐ، ܐܢܝ ܓܘ ܐܬܪܐ ܕܝܚ ܚܝܫܐ، ܐܢ ܐܬܪ̈ܘܬܐ ܝܘܪܘܦ ܝܠܗ ܘܐܡܪܝܟܐ ܟܡܐ ܕܝܘܚ، ܦܪܝܣ ܠܗ ܗܪ ܗܘ ܡܪܥܐ، ܦܪܝܣ ܠܗ ܓܘ ܒܢܘܢ̈ܐ ܕܐܘܡܬܢ. ܐܝܓܗ ܕܩܝܡ ܠܗ ܥܒܕܐ ܫܘܥܠܠܐ ܐܘ استغلال ܝܠܗ، ܐܘ ܥܒܕܐ ܝܠܗ ܡܦܠܘܚܐ ܝܠܗ social media، ܡܛܐ ܠܗ ܪܒܐ ܡܢܝܗܝ ܠܐ ܝܠܗ ܩܨܬ ܐܢܐ ܝܘܢ ܘܐܢܐ ܠܐ ܓܠܛܢ. ܘܐܢܐ ܐܘ ܡܩܕܡܢ ܒܥܝ ܐܘܪܚܝ ܘܐܘ ܕܒܥܐ ܒܥܐ، ܠܐ ܒܥܐ مشكلة ܕܝܗ ܝܠܗ. ܘܐܢ ܟܡܐ ܕܗܡܙܡܬ، ܟܡܐ ܕܐܬܬ ܐܡܪܬ ܐܟܐ ܓܠܛܐ ܝܠܗ، ܐܟܐ ܝܠܗ ܕܘܙ، ܫܩܘܠ ܗܠ، ܠܐ ܝܠܗ ܩܒܠܐ ܠܗ. ܠܐܢ ܐܘܐ ܡܪܥܐ ܥܠܬܐ ܕܦܫܡܬܐ ܙܝܕ ܠܗ ܓܘܢ ܘܙܝܕ ܠܗ ܓܘܢ ܟܡܐ ܕܝܘܚ ܐܬܝܐ ܡܢ ܓܒܐ ܝܗܘܐ، ܐܬܐ ܠܗ ܠܓܠܘܬܐ ܘܐܬܐ ܠܗ ܠܒܢܘܢ̈ܐ ܕܐܘܡܬܢ، ܘܒܚܫܒܬܝ ܐܢ ܠܐ ܡܛܐ ܠܢ ܚܕ مرحلة ܡܛܚ ܩܕ، ܡܐܟ ܕܐܡܪܝ ܠܗ ܒܥܪܒܝ نضج، ܐܘܐ ܡܪܥܐ ܦܐܫ ܦܪܝܣܐ ܩܐ ܕܗܘ generation ܕܝܠܗ ܐܬܝܐ. ܐܦ ܗܘ generation ܕܝܠܗ ܐܬܝܐ ܒܥܝܐ ܬܚܡܢܬܐ ܠܢ، ܝܘܚ ܡܐܟ ܡܕܪܫܬܐ ܝܠܗ، ܩܝܡܐ ܝܠܗ ܓܘ ܕܗܘ ܚܕ ܫܘܬܐܣܐ ܝܠܗ، ܐܢ ܩܝܡܐ ܝܠܗ ܓܘ ܚܕ ܟܢܘܫܝܐ ܝܠܗ، ܐܘ ܟܢܘܫܝܐ ܝܠܗ ܚܕ ܡܕܪܫܬܐ ܩܐ ܕܐܘܐ جيل ܕܝܠܗ ܐܬܝܐ، ܐܝܟ ܕܝܠܗ ܚܙܝܐ ܠܗ ܗܘ ܡܢܕܝ ܐܦ ܗܘ ܡܪܥܐ ܨܠܐ ܓܘܗ ܕܝܗ. ܐܝܓܗ ܕܒܥܝܬ ܐܬܝ ܐܬܘܬ ܚܙܝܬ ܠܗ ܓܒ̈ܐ، ܐܢ ܝܠܗ ܓܘܪܐ ܕܐܫܘܪ، ܐܢ ܝܠܗ ܐܝܟܐ ܕܝܠܗ ܘܐܢ ܝܠܗ ܓܘ ܓܠܘܬܐ. ܚܙܝܡܘܢ ܬܚܡܢܬܐ، ܗܠ ܝܠܗ ܚܝܐ ܝܠܗ ܓܘ ܝܘܪܘܦ، ܐܢ ܝܠܗ ܓܘ ܕܐܢܐ ܐܬܪ̈ܘܬܐ ܕܐܝܬ ܓܘܗ ܚܐܪܘܬܐ ܘحرية ܘܐܢ ܡܢܕܝܢ̈ܐ. ܗܠ ܫܩܝܠܐ ܝܠܗ ܗܘ ܡܘܚܐ ܕܐܝܬ ܚܝܐ ܝܠܗ ܓܘ ܕܐܢ ܐܬܪ̈ܘܬܐ ܕܚܐܪܘܬܐ، ܐܢ ܗܠܐ ܡܘܚܐ ܕܝܗ ܝܠܗ ܡܢ ܡܘܚܐ ܕܡܕܢܚܐ ܝܠܗ، ܕܝܠܗ ܚܟܝܡ ܠܢ ܚܘܟܡܐ ܕܥܪ̈ܒܝܐ ܝܗܘܐ، ܐܢ ܕܡܫܠܡܢ̈ܐ ܝܠܗ، ܗܠ ܐܕܝܘܡ ܦܝܫܐ ܝܠܗ ܗܝ عقلية ديكتاتورية ܘأنا العليا ܕܝܗ ܝܠܗ، ܐܢܐ ܝܘܢ ܗܝܟ ܚܕ ܐܚܪܢܐ ܠܝܬ ܒܨܦܝܝ ܡܢܝ. ܥܠܬܐ ܕܦܫܡܬܐ ܝܠܗ ܗܘ generation ܕܝܠܗ ܐܬܝܐ ܠܢ ܡܢ ܐܬܪ̈ܘܬܐ ܕܥܪ̈ܒܝܐ ܐܬܝܐ ܠܗ ܠܓܠܘܬܐ، ܡܘܚܐ ܕܝܗ ܠܐ ܝܠܗ ܡܛܘܪܢܐ، ܠܐ ܝܠܗ ܡܛܝܐ ܚܕ ܛܘܪܢܘܬܐ ܐܘ ܚܕ تطور ܩܕ ܡܨܐ ܫܩܠ ܗܘܐ ܓܠܘܬܐ ܕܐܟܝ ܐܝܬ ܚܐܪܘܬܐ، ܘܐܢܐ ܠܝܢ ܐܢܐ ܚܕ ܒܢܘܫܝ ܓܘ ܓܒܐ، ܘܠܝܢ ܐܢܐ ܚܕ ܒܢܘܫܝ ܓܘ ܫܘܬܐܣܐ، ܓܪܓ ܡܥܒܪܢ ܪܒܐ ܐܢܫ̈ܐ ܘܓܪܓ ܗܘܚ ܫܩܠܚ ܝܗܒܚ ܡܚܕܕܐ، ܘܟܠܢܝ ܩܕ ܡܛܚ ܠܚܕ قرار، ܐܢ ܚܕ decision ܬܗܘܐ، ܐܢ ܚܕ ܡܢܕܝ ܟܠ ܡܢܕܝ ܬܗܘܐ، ܩܕ ܡܨܚ ܕܝܗܒܚ ܠܗ ܩܐ ܒܢܘܢ̈ܐ ܕܐܘܡܬܐ. ܐܝܐ ܗܘܐ ܐܚܪܢܐ ܐܢܝܘܬܐ ܕܝܢ ܚܙܝܢܐ، ܡܓܪܒܚ ܐܝܟ ܕܝܬܘܢ ܚܙܝܐ ܚܕ ܒܪܢܫܐ ܡܛܝܐ ܝܠܗ ܚܕ مرحلة ܕأنانية ܕܝܗ، ܒܚܕܟܡܐ ܓܗ̈ܐ ܡܛܝܐ ܝܠܗ ܠنرجسية، ܠܐܝܐ نرجسية ܦܝܫܐ ܝܠܗ ܗܝܟ ܒܪܢܫܐ ܠܐ ܒܫ ܝܠܗ ܚܙܝܐ ܩܕܡ ܕܝܗ، ܒܣ ܐܢܐ ܝܘܢ. ܦܚ ܥܙܝܙܐ ܢܝܢܘܣ، ܐܢ ܐܝܬܠܘܟ ܚܕ ܡܙܝܕܬܐ. ܒܣܝܡܐ ܐܚܘܢܐ ܣܡ، ܕܘܙܘܬܐ، ܝܥܢܝ، ܥܠܬܐ ܕܦܫܡܬܐ ܝܠܗ ܐܕܝܘܡ ܐܚܢܢ ܗܕܡ ܗܕܐ ܬܘܚ ܗܡܙܘܡܐ ܠܐܢܝ ܡܢܕܝܢ̈ܐ. ܝܥܢܝ، ܐܡܘܬ̈ܐ ܕܕܘܢܝܐ، ܐܡܘܬ̈ܐ ܕܝܠܗ ܙܝܠܐ ܠܩܕܡܐ ܐܢܝ ܡܢܕܝܢ̈ܐ ܝܠܗ ܚܕ ܡܢܕܝ، ܝܥܢܝ، ܟܣܠܝ، ܝܥܢܝ، ܡܓܚܟܢܐ. ܒܣ ܥܠܬܐ ܕܦܫܡܬܐ ܝܠܗ ܐܚܢܢ ܗܕܡ ܗܕܐ ܬܝܘܚ ܗܡܙܘܡܐ ܒܘܬ ܕܐܢܝ ܡܢܕܝܢ̈ܐ، ܣܒܒ ܡܘܕܝ ܐܝܬܠܢ ܐܘܐ ܟܬܪܐ ܪܒܐ ܓܘ ܟܢܘܫܝܐ ܕܝܢ. ܐܢܐ ܚܙܝܐ ܝܘܢ ܐܢܝܘܬܐ ܕܝܢ ܡܛܝܐ ܝܠܗ ܠܚܕ ܕܪܓܐ، ܕܐܟܝ ܕܝܗ ܡܘܕܟܪܗ ܐܚܘܢܐ ܣܡ، ܚܙܝܐ ܝܠܗ ܠܓܢܗ ܕܝܗ ܒܣ ܐܢܐ ܝܕܥܢ ܘܕܒܪܩܘܒܠܝ ܗܝܟ ܡܢܕܝ ܠܐ ܝܕܥ. ܡܢ ܗܕܟ ܒܚܙܘܬܗ ܠܐܢܝ ܦܪ̈ܨܘܦܐ ܠܐ ܡܨܝ ܦܠܚܝ ܡܢ ܗܝܟ ܚܕ. ܩܡܘ؟ ܣܒܒ ܟܠܗ ܚܙܐ ܠܗ ܒܘܫ ܒܨܘܪܐ ܡܢ ܓܢܗ ܕܝܗ. ܘܗܝܟ ܥܕܢܐ ܐܝܟ ܕܡܘܕܟܪܗ ܐܚܘܢܐ ܣܡ ܗܕܝܐ، ܗܝܟ ܥܕܢܐ ܠܐ ܫܡܛ ܠܗ ܓܢܗ ܕܝܗ، ܐܡܪ ܐܢܐ ܠܐ ܝܕܥܢ. ܟܠ ܡܢܕܝ ܝܕܥ، ܟܠ ܡܢܕܝ ܕܡܒܩܪܬ ܓܘ ܟܠ ܡܢܕܝ ܝܕܥ ܠܗ ܓܢܗ ܕܝܗ. ܚܙܝܬ ܒܩܪܬ ܒܘܬ ܕܟܬܘܪܘܬܐ ܒܝܕܥ، ܒܩܪܬ ܒܘܬ ܦܘܠܝܛܝܩܐ ܝܕܥ، ܒܩܪܬ، ܠܐ ܐܡܪܘܟ ܠܐ ܝܕܥܢ. ܚܕ ܡܢܕܝ ܐܚܪܢܐ ܐܚܘܢܐ ܣܡ ܐܢܐ ܚܙܝܢ، ܝܥܢܝ، ܥܠܬܐ ܕܦܫܡܬܐ ܝܠܗ، ܐܢܝ ܦܪ̈ܨܘܦܐ ܟܠ ܕܝܠܗ، ܐܚܢܢ ܐܕܝܐ ܒܟܬ ܡܘܕܟܪܗ ܐܚܘܢܐ ܣܡ ܐܝܟ ܠܚܬܝ ܡܕܟܘܪܐ ܫܡܢ̈ܐ، ܝܥܢܝ ܓܒܐ ܝܠܗ ܟܠ ܡܢܕܝ ܕܝܠܗ. ܚܙܝܢ ܠܗ، ܝܥܢܝ ܐܝܬܠܗ ܚܕ ܪܓܫܬܐ ܒܘܬ ܒܨܘܪܘܬܐ. ܐܬܝܐ ܝܠܗ ܗܝ ܒܨܘܪܘܬܐ ܕܝܗ ܒܥܐ ܡܠܐ ܠܗ ܐܝܟܐ؟ ܓܘܢ ܐܚܢܝ ܐܝܐ ܐܘܡܬܐ ܡܣܟܢܬܐ. ܝܥܢܝ ܝܐ ܥܙܝܙܝ، ܝܐ ܥܙܝܙܝ، ܝܐ ܐܟܠܝ ܠܒܘܟ. ܝܥܢܝ ܐܢܬ ܝܐ ܐܢܝܐ ܝܐ ܐܢܝܬܐ. ܝܥܢܝ ܠܐ ܚܙܐ ܠܘܟ ܚܕ ܕܘܟܐ ܐܚܪܢܐ ܕܐܬܬ ܡܚܙܬ ܐܝܐ ܐܢܝܘܬܐ ܕܝܘܟ؟ ܫܒܘܩ ܓܘ ܕܐܝܐ ܐܘܡܬܐ ܡܣܟܢܬܐ. ܝܥܢܝ ܩܡܘܕܝ ܝܬܘܢ ܒܘ ܬܘܚܡܐ؟ ܐܢܐ ܒܥܝܢ ܝܕܥܢ، ܝܥܢܝ ܐܢܬ ܕܐܟܝ ܕܡܨܝܐ ܡܬܒ ܠܗ ܪܫܘܟ ܘܐܢܬ ܝܕܥܝ ܕܓܢܘܟ ܝܘܬ ܥܠܕܘܝ ܠܐܝܐ ܐܘܡܬܐ. ܐܝܐ ܐܘܡܬܐ ܡܣܟܢܬܐ ܘܠܐ ܡܛܝܬܐ ܠܚܕ ܕܪܓܐ، ܝܥܢܝ ܐܚܢܢ ܗܠ ܓܢܢ ܡܠܝܐ ܠܢ. ܐܬܝܐ ܐܘܦ ܐܢܬ ܐܝܐ ܐܢܝܘܬܐ ܕܝܘܟ ܙܕܥܝܬ ܬܪܝܫܢ. ܡܛܐ ܠܗ ܠܕܪܓܐ ܕܐܢܝܘܬܐ ܕܝܟܘ، ܡܛܐ ܠܗ ܫܘܗܪܐ ܕܝܟܘ، ܛܥܝܬܘܢ like. ܚܙܚ ܟܡܐ ܐܢܫ̈ܐ ܡܚܝ ܠܟܘ ܟܦ̈ܐ. ܣܩܕܘܬܘ ܐܝܓܗ ܕܚܕ ܥܒܕ ܠܟܘ ܩܪܝܛܝܩܐ. ܝܐ ܥܙܝܙܝ، ܐܚܬܘ ܒܘ ܦܨܠܐ ܕܝܘܬܘ، ܐܢܐ ܚܕ ܡܣܡܐ ܕܓܢܝ، ܐܢܝ ܐܢܫ̈ܐ ܝܠܗ ܡܪ̈ܥܐ. ܕܘܙܘܬܐ ܝܠܗ ܡܪ̈ܥܐ. ܒܥܝܐ ܠܗ ܐܢܬ ܡܢ ܓܒܐ ܕܐܬܬ ܐܝܐ ܐܢܝܘܬܐ ܕܝܘܟ ܙܕܬ ܠܐܟܐ ܟܣܢ. ܣܝ ܚܙܝ ܠܘܟ ܚܕ ܕܘܟܬܘܪ ܥܙܝܙܝ، ܐܣܝܐ ܡܬܓܒܪ ܠܘܟ. ܝܥܢܝ ܐܝ ܒܠܐ ܡܛܐ ܠܢ ܠܐܘܐ ܕܪܓܐ. ܩܐ ܒܘܬ ܗܕܟ ܒܚܙܬ ܟܠ ܚܕ ܩܐ ܓܢܗ ܕܝܗ ܝܠܗ، ܗܘ ܝܠܗ ܩܝܘܡܐ، ܘܗܘ ܝܠܗ ܪܒܝ، ܘܐܢ ܐܚܪܢܐ ܗܝܟ ܡܢܕܝ ܠܐ ܡܦܪܡܝ. ܕܒܣܐ ܝܐ ܥܙܝܙܝ، ܕܒܣܐ، ܝܥܢܝ ܚܕܟܝ، ܝܥܢܝ ܡܬܚܡܢܘ. ܚܕܟܝ ܡܬܚܡܢܘ، ܬܘ ܒܝܠܘܟ ܒܝܠ ܓܢܘܟ ܡܬܚܡܢ. ܐܢܐ ܠܐ ܟܐ ܡܛܢ ܠܐܝܐ ܐܢܝܘܬܝ، ܝܥܢܝ ܩܕ ܐܬܐ ܢܝܢܘܣ، ܣܡ، ܦܠܢ ܡܚܐ ܠܝ ܟܦ̈ܐ ܐܡܪ، ܥܙܝܙܝ، ܐܕܝܘܡ ܐܝܬ ܚܡܟܐ ܝܕܥܝ ܠܟܘ، ܝܕܥܝ. ܦܠܛܝ ܡܢܚܦܝ ܠܟܘ، ܐܝ ܒܠܐ، ܒܣܐ. ܣܝ ܐܝܐ ܐܢܝܘܬܐ ܕܝܘܟ ܐܢܬ ܐܢ ܝܕܥܬ ܒܓܢܘܟ، ܝܢ ܐܢܬ، ܝܢ ܢܩܒܐ ܕܗܘܝܐ، ܐܘܪܙܐ ܕܗܘܐ، ܐܢܬ ܐܢ ܝܕܥܬ ܒܓܢܘܟ ܝܘܬ ܚܕ ܐܢܫܐ ܡܦܪܡܝܢܐ ܘܩܝܦܐ، ܠܐ ܐܬܬ ܗܘܐ ܚܩܪܐ ܕܝܘܟ ܙܕܬ ܗܘܐ ܠܗ ܓܘ ܪܫܢ. ܩܒܠܬ ܗܘܐ ܠܗ ܩܪܝܛܝܩܐ، ܩܒܠܬ ܗܘܐ ܠܗ ܣܒܒ ܩܡܘ، ܣܒܒ ܝܕܥܬ ܓܢܘܟ ܐܢܬ ܡܘܕܝ ܝܘܬ. ܠܐ ܗܡܐ ܗܘܐ ܠܘܟ. ܐܝܢܐ ܡܢ ܣܒܒ ܐܢܝܘܬܐ ܩܡ ܩܛܠܐ ܠܟܘ، ܐܬܝܐ ܝܬܘܢ ܪܫ ܕܐܝܐ ܐܘܡܬܐ ܡܣܟܢܬܐ ܡܚܙܘܝܐ ܝܬܘܢ ܠܗ ܐܝܐ ܐܢܝܘܬܐ ܕܝܟܘ، ܝܥܢܝ ܥܒܕܐ ܝܬܘܢ ܫܘܥܠܠܐ استغلال ܚܡܟܐ ܐܢܫ̈ܐ ܡܣܟܢ̈ܐ ܕܠܐ ܝܕܥܝ. ܘܐܘܦ ܐܚܢܢ ܐܝܬܠܢ ܓܢܗܐ، ܝܥܢܝ ܗܠܒܬ ܐܘܡܬܐ ܝܠܗ ܡܬܪܨܐ ܠܗ ܐܢܝ ܐܢܫ̈ܐ ܐܢܝܐ. ܟܠ ܚܕ ܚܙܚ ܒܐܡܪ ܬܪܝ ܦܘܡܡ̈ܐ ܚܝܬ ܪܒܝ، ܩܡ ܥܒܕ ܪܒܝ، ܡܐܝܟܐ ܝܕܥ ܠܘܟ ܕܝܠܗ ܪܒܝ؟ ܩܡܘ؟ ܣܒܒ ܐܚܢܝ ܡܣܟܢ̈ܐ ܝܘܚ. ܚܝܐ ܓܢܘܟ ܡܚܐ ܠܗ، ܐܝܓܗ ܐܘܐ ܡܪܝܥܐ ܝܠܗ، ܪܝܫܐ ܝܠܗ ܒܒܨܘܪܘܬܐ، ܐܘ ܡܚܝܐ ܠܗ ܟܦ̈ܐ، ܐܘ ܡܫܝܕܘܢܐ ܝܠܗ. ܥܠܬܐ ܕܦܫܡܬܐ ܝܠܗ ܕܘܙܘܬܐ، ܥܠܬܐ ܕܦܫܡܬܐ ܝܠܗ. ܐܚܘܢܐ ܣܡ، ܒܐܙܚ ܠܢܘܩܙܐ ܕܒܬܪ ܕܝܗ. ܐܢܐ ܐܝܬܠܝ ܚܕ video، ܐܚܘܢܐ ܣܡ ܡܬܢܐ، ܘܐܘܐ video ܐܝܐ ܝܠܗ ܓܗܐ ܕܬܠܬܐ ܡܥܩܒܚ ܐܠܗ ܕܝܗ، ܘ20 ܓܗ̈ܐ ܐܚܪ̈ܢܐ ܡܥܩܒܚ ܐܠܗ ܕܝܗ. ܟܡܐ ܕܚܙܢ ܐܘܐ video، ܕܡܝ ܪܬܚ. ܚܘܒܝ ܘܐܝܩܪܝ ܩܐ ܟܠ ܐܢܝ ܦܪ̈ܨܘܦܐ ܕܝܠܗ ܝܬܝܒܐ ܓܘ ܕܐܘܐ video. ܐܢܐ ܠܐ ܝܘܢ ܗܡܙܘܡܐ ܠܦܪ̈ܨܘܦܐ، ܐܝܢܐ ܗܡܙܘܡܢ ܠܬܚܡܢܬܐ ܕܐܢܝ ܦܪ̈ܨܘܦܐ ܕܝܠܗ ܓܘ video. ܫܡܥܚ ܠܗ video ܘܚܪܬܐ ܒܐܬܚ ܡܥܩܒܚ ܐܠܗ ܕܝܗ. ܡܬܢܐ ܚܕ دقيقة، ܐܚܘܢܐ ܣܡ، video ܩܕ ܡܥܩܒܚ ܐܠܗ ܕܝܗ. ܝܠܐ، ܪܡܫܘܟܘܢ ܛܒܚ ܐܬܝܐ ܓܘ ܘܠܛܘ ܕܝܗ ܐܢܐ ܘܪܒܝ ܙܝܥܐ ܘܐܒܘ ܘܓܘܙܐ ܘܦܘܠܘ ܒܫܬܐ ܟܐܝ. ܗܐ، ܚܙܝܬ ܓܘ ܒܣܝܡܐ؟ ܒܫܬܐ ܟܐܝ. ܗܝ ܪܡܫܘܟܘܢ ܛܒܐ. ܐܝܬܢ ܚܕ ܩܨܬ ܕܡܬܢܐ ܠܗ ܪܒܝ ܙܝܥܐ ܠܢܝ، ܐܝܡܢ ܗܘܝܬ ܐܝܐ؟ ܪܒܝ ܫܠܡܐ ܠܘܟ. ܬܢܝ ܠܗ ܩܐ ܒܢܝ̈ ܘܠܛܘ. ܫܢܐ ܛܒܬܐ، ܫܠܡܐ ܠܘܟ ܒܢܝ̈ ܘܠܛܘ، ܫܠܡܐ ܠܘܟ ܡܘܚܒ̈ܝ ܦܪ̈ܓܢܐ ܟܠܘܟܘܢ. ܒܠܝܓܐ ܝܘܚ ܦܠܚܐ ܓܘ ܥܘܡܪܐ ܘܟܠܘܟܘܢ ܐܝܬ ܠܘܟܘܢ ܚܒܪܐ ܕܝܘܚ ܩܝܡܐ ܒܥܒܕܐ ترميم ܕܥܘܡܪܐ ܕܗܘ ܥܬܝܩܐ. ܐܚܢܝ ܒܠܝܓܐ ܗܕܟ ܡܩܪܩܘܙܐ ܘܒܓܪܕܐ ܓܘܕܢ̈ܐ ܘܬܠܝܚ̈ܐ ܘܒܠܝܓܐ ܦܠܚܐ. ܨܠܝܒܢ̈ܐ ܫܩܝܠܐ، ܟܠ ܚܕ ܡܢܕܝ ܗܝܟܠܐ ܡܣܘܦܩܐ ܟܠܗ. ܐܬܝܐ ܝܠܗ ܚܕܟܡܐ ܐܢܫ̈ܐ ܡܢ ܕܪܕܪܐ ܥܪ̈ܒܝܐ. ܬܪܝ ܒܟܬܬ̈ܐ ܘܬܪܝ شباب ܛܥܝܢܐ ܚܕ ܣܒܐ، ܝܥܢܝ ܚܕ ܓܘܪܐ ܐܝܬ ܗܘܐ ܒܚܕ 60 ܫܢ̈ܐ، ܠܐ ܡܨܐ ܓܘܓܐ ܡܢ ܒܪ̈ܟܟܐ. ܛܥܝܢܐ ܐܬܝܐ ܝܠܗ ܡܘܪܐ ܓܘ ܥܘܡܪܐ ܘܒܪܝܟܐ ܝܠܗ ܩܡ ܗܝܟܠܐ ܡܘܬܒܐ ܪܫܗ ܪܫ ܕܪܓܐ ܬܝܒܐ ܡܨܠܝܐ ܡܢ ܒܬܪ ܦܪܩ ܠܗ. ܒܘܩܪܝ ܠܝ ܐܡܝܪܝ ܡܘܕܝ ܝܠܗ ܩܨܬܘܟܘܢ؟ ܐܡܪܝ ܐܘܐ ܣܒܐ ܠܐ ܡܨܐ ܟܠܐ ܠܐܩܠܗ، ܒܪ̈ܟܟܐ ܕܝܕܗ ܫܠܠ ܠܗ ܡܢ ܒܪܟܐ ܘܟܦܐ. ܗܘ ܕܡܝܟܐ ܫܝܠܐ ܡܪܬܝ ܡܪܝܡ ܠܚܠܡܐ ܕܝܕܗ. ܐܡܝܪܗ ܐܠܗ قوم يا أحمد، ܫܡܐ ܕܝܕܗ أحمد، قوم يا أحمد ما فيك شي. ܐܡܪ أول مرة ܠܐ ܡܗܘܡܢܝ، ثاني مرة ܒܨܪܚ ܠܗ ܒܝ، ܩܝܡ ܠܝ، ܐܝܢܐ ܐܢܐ ܒܟܠܐ ܠܐܩܠܝ. ܐܝܓܗ ܕܟܠܐ ܠܝ ܠܐܩܠܝ ܐܡܝܪܗ ܐܝܐ ܢܝܫܢܩܐ ܝܠܗ. ܨܠܝܬ ܟܣܠܝ ܠܒܫܐ، ܫܩܠܝܬ ܚܕܟܡܐ ܡܝ̈ܐ ܡܢ ܒܫܝ، ܚܒܛܝܬ ܠܗ ܓܘ ܡܝ̈ܐ ܕܚܝܦܐ ܘܚܦܝܬ ܒܗ ܘܠܐ ܕܒܚ ܟܘ ܡܢܕܝ. ܡܘܫܐ ܠܢ ܐܠܗ ܡܝ̈ܐ، ܗܝܒܝ ܠܢ ܬܝܒ ܠܗ ܫܘܝܕ ܠܢ ܟܐܝ ܐܠܗ ܫܬܐ ܠܗ ܬܡܐ ܓܘ ܕܪܬܐ ܕܥܘܡܪܐ. ܫܝܠܢ ܬܪܝ شباب ܩܕ ܡܪܡܝ ܠܗ، ܡܣܩܝ ܠܗ ܠܬܢܒܠ، ܐܡܪ ܠܗ ܐܦ ܚܠܐ ܩܪܒ ܒܚܝܠܐ ܕܡܪܝܡ، ܐܢܐ ܟܠܝܢ، ܘܢܕܐ ܠܗ ܘܟܠܐ ܠܗ ܠܐܩܠܗ ܘܓܘܝܓ ܠܗ ܒܐܩܠܐ ܕܝܕܗ ܗܠ ܓܘ ܬܢܒܠ. ܘܚܫ ܠܗ. ܒܐܓܗ ܡܘܕܝ ܝܠܗ ܒܪܝܐ ܡܢܗ؟ ܠܐ، ܠܝܬ ܠܝ ܚܒܪܐ. ܝܥܢܝ ܐܝܐ ܩܨܬ ܕܗܘܝܬܐ ܝܠܗ ܩܡ ܐܢܝ ܐܢܐ ܬܝܒܐ ܡܢܗ. ܘܠܐ ܟܝܚ ܡܘܕܝ ܝܠܗ ܗܘܝܐ ܒܬܪ ܕܐܓܗ، وإن شاء الله ܗܘܐ خير. ܐܝܐ ܚܕ ܢܝܫܢܩܐ ܕܡܪܬܝ ܡܪܝܡ ܝܠܗ ܓܘܪܝܬܐ ܚܠܐ ܝܠܗ. ܒܣܝܡܐ. ܒܣܝܡܐ. ܝܥܢܝ، ܕܘܙܘܬܐ ܐܢܫܐ ܠܐ ܝܕܥ ܡܘ ܐܡܪ. ܐܘܐ video ܕܐܟܝ ܕܚܙܐ ܠܘܟܘܢ، ܐܘܐ ܡܝܩܪܐ، ܡܪܐ ܫܡܐ ܕܝܗ ܙܝܥܐ، ܡܝܩܪܐ، ܐܚܘܢܐ ܥܙܝܙܐ، ܐܢܐ ܠܐ ܝܕܥܢ ܕܘܙܘܬܐ. ܘܚܡܟܐ ܚܘܒܝ ܘܐܝܩܪܝ ܩܐ ܕܐܢܝ ܕܝܠܗ ܬܝܒܐ ܓܘ ܕܐܘܐ video، ܘܗܡܙܘܡܐ ܡܢ ܕܐܘܐ ܡܝܩܪܐ، ܐܢܐ ܠܐ ܝܕܥܢ. ܐܚܪܢܐ ܒܢܘܢ̈ܐ ܕܐܘܡܬܢ ܝܠܗ، ܐܢܐ ܝܒܝܢ ܠܗ ܐܝܟ ܦܪܨܘܦܐ، ܐܝܢܐ ܐܢܐ ܗܡܙܘܡܐ ܝܘܢ ܠܬܚܡܢܬܐ. ܒܐܡܪܐ ܝܠܗ ܐܘܐ ܡܝܩܪܐ ܕܝܠܗ ܫܡܐ ܕܝܗ ܙܝܥܐ، ܗܠܒܬ، ܬܓܒܘܪܐ ܝܗܘܐ ܥܘܡܪܐ. ܥܘܡܪܐ ܐܝܐ ܐܘܐ video ܝܠܗ ܒܥܕܢܐ ܕܝܠܗ ܥܒܝܪܬܐ داعش، ISIS ܓܘ ܚܒܘܪ، ܘܬܠܝܚܬܐ ܠܗ ܥܘܡܪ̈ܢܐ ܘܡܘܣܦܩܐ ܠܗ، ܗܘ ܒܓܢܗ ܕܝܗ ܝܠܗ ܒܐܡܪܐ. ܘܓܢܝܒܐ ܘܣܠܝܒܐ ܘܟܠ ܐܫܘܪܝܐ ܕܝܢ ܣܦܝܩ ܠܗ ܚܒܘܪ ܩܡ ܡܣܦܩܝ ܠܗ. ܗܕܝܐ ܐܚܢܝ ܠܐ ܒܥܝܚ ܐܡܪܚ ܡܘܕܝ ܝܠܗ ܩܨܬ ܩܐ ܡܘܕܝ ܩܡ ܡܣܦܩܝ ܠܗ، ܠܝܬ ܠܢ ܫܘܠܐ. ܥܪܩ ܠܗ ܐܫܘܪܝܐ ܕܝܢ ܘܥܘܡܪ̈ܢܐ ܩܡ ܬܠܚܝ ܠܗ، ܕܐܟܝ ܕܝܠܗ ܐܘܡܬܢ ܩܡ ܓܢܒܝ ܠܗ ܘܝܕܥܚ ܟܠܢ. ܒܐܡܪܐ ܝܠܗ ܐܝܬ ܗܘܐ ܚܕ ܐܚܡܕ، ܐܬܐ ܠܗ ܐܘܐ ܐܚܡܕ، ܐܬܐ ܠܗ ܚܠܡܐ ܕܝܗ ܡܪܬܝ ܡܪܝܡ، ܘܐܘܐ ܐܬܐ ܠܗ ܫܩܠ ܠܗ ܓܢܗ ܕܝܗ، ܐܬܐ ܠܗ ܠܥܘܡܪܐ، ܐܚܡܕ ܩܡ ܕܪܣܐ ܠܗ ܐܩܠܬ̈ܐ ܕܝܗ، ܐܘܐ ܠܐ ܓܘܓ ܗܘܐ ܐܚܡܕ، ܘܩܡ ܡܢܝܚܐ ܠܗ ܡܪܬܝ ܡܪܝܡ. ܗܕܝܐ ܐܢܐ ܚܕ ܡܟܐ ܒܘܩܪܐ ܝܘܢ ܒܩܪܢ ܐܘܐ ܡܝܩܪܐ ܙܝܥܐ ܥܙܝܙܐ. ܡܝܩܪܐ ܥܙܝܙܐ، ܝܥܢܝ ܐܢܬ ܠܝܬ ܚܙܝܐ ܟܕ ܥܒܕܬ ܣܩܘܠܝܘܬܐ ܠܓܢܘܟ، تناقض؟ ܝܕܥܬ ܩܡܘܕܝ؟ ܐܢܐ ܒܐܡܪܢܘܟ ܩܡܘܕܝ. ܝܥܢܝ ܐܢܬ ܡܚܙܘܝܐ ܝܘܬ ܟܕ ܐܘܐ ܐܚܡܕ ܝܠܗ ܒܨܦܝܝ ܡܢܘܟ. ܩܡܘ؟ ܣܒܒ ܐܢܬ ܐܢܐ ܡܬܚܐ 2000 ܫܢ̈ܐ ܝܘܬ ܣܓܕܐ ܩܐ ܡܪܬܝ ܡܪܝܡ، ܝܘܬ ܡܫܝܚܝܐ ܘܣܓܕܐ ܩܐ ܕܐܝܐ ܡܫܝܚܝܘܬܐ. ܡܪܬܝ ܡܪܝܡ ܠܐ ܐܬܐ ܠܗ ܟܣܠܘܟ. ܚܪܚܬ. ܩܡ ܡܪܩܐ ܠܘܟ ܡܢ ܚܒܘܪ، ܩܡ ܣܦܩܐ ܠܗ ܐܫܘܪܝܐ ܡܢ ܚܒܘܪ. ܘܥܘܡܪܢܘܟ ܒܓܢܘܟ ܝܘܬ ܒܐܡܪܐ، ܝܥܢܝ ܬܠܝܚܐ ܝܗܘܐ ܘܬ ܡܬܓܒܘܪ ܠܗ. ܝܥܢܝ ܬܠܝܚܐ ܠܗ داعش، ܠܐ ܩܡ ܚܡܝܐ ܠܗ ܥܘܡܪܐ ܕܝܘܟ. ܐܝܢܐ ܐܚܡܕ ܒܚܕ ܝܘܡܐ ܘܚܕ ܠܝܠܐ ܙܝܠ ܠܗ ܐܠܗ ܕܝܗ ܘܩܡ ܡܢܝܚܐ ܠܗ. ܐܝܢܐ ܐܢܬ ܚܪܚܬ. ܐܘܦ ܥܘܡܪܐ ܕܝܘܟ ܩܡ ܬܠܚܐ ܠܗ. ܝܥܢܝ ܠܝܬ ܚܙܝܐ، ܝܥܢܝ ܠܝܬ ܚܙܝܐ ܒܓܢܘܟ ܟܕ ܐܢܬ ܒܓܢܘܟ ܡܘܕܘܝܐ ܝܘܬ ܟܕ ܐܚܡܕ ܝܠܗ ܒܨܦܝܝ ܡܢܘܟ. ܐܢܬ ܝܘܬ ܒܐܡܪܐ. ܐܝܐ ܚܕ. ܕܬܪܝ، ܗܕܝܐ ܐܚܢܝ ܐܡܪܚ ܐܝܬܠܢ ܚܕ ܡܟܐ ܥܠܝܡ̈ܐ ܝܬܝܒ̈ܐ ܦܪܘܓܐ ܒܘܟ. ܐܢܬ ܝܘܬ ܩܪܝܐ ܠܘܟ ܪܒܝ. ܠܐ ܐܝܐ ܚܙܝ ܩܡ ܚܕܟܡܐ ܐܚܢܝ ܗܡܙܘܡܐ ܝܘܚ ܗܘܐ، ܟܠ ܕܐܡܪ ܬܪܝ ܚܒܪ̈ܢܐ ܩܪܚ ܠܗ ܪܒܝ. ܐܢܬ ܝܘܬ ܩܪܝܐ ܠܗ ܓܢܘܟ ܘܠܐ ܩܪܝܐ ܠܘܟ ܐܢܝ ܐܢܫ̈ܐ، ܐܢܝ ܡܝܩܪ̈ܐ ܪܒܝ. ܠܐ ܝܘܢ ܝܕܥܝܐ ܪܒܝ ܕܡܘܕܝ ܝܘܬ، ܠܐ ܝܕܥܢ. ܚܘܒܝ ܘܐܝܩܪܝ ܩܐܠܘܟ. ܐܢ ܕܝܠܗ ܐܢܝ ܥܠܝܡ̈ܐ ܕܝܢ ܝܬܝܒ̈ܐ ܦܪܘܓܐ ܠܘܟ ܘܐܢܬ ܡܘܨܠ ܠܗ ܐܘܐ ܓܘ social media، ܗܠܒܬ ܡܘܨܠ ܠܗ، ܘܐܢܐ ܗܡܘܢܐ ܪܒܐ ܡܢ ܥܠܝܡ̈ܐ ܕܝܢ ܩܡ ܚܙܝ ܠܗ ܐܘܐ video. ܠܝܬ ܚܫܒܐ، ܝܥܢܝ ܗܕܝܐ ܐܢ ܕܐ ܢܩܒܐ ܕܝܢ ܥܠܝܡܬܐ ܝܬܝܒܬܐ ܦܪܘܓܐ ܒܘܟ، ܘܩܘܕܡܐ ܒܘܡܚܐ ܝܢܐ ܐܘܐ ܒܪܘܢܐ ܕܐܚܡܕ ܐܬܐ ܠܗ ܩܡ ܒܥܐ ܠܗ. ܠܝܬ ܚܫܒܐ ܐܝܐ ܒܐܙܠܐ ܒܬܪܗ ܕܝܗ؟ ܠܐ، ܐܢܬ ܕܡܫܓܘܥ ܠܗ، ܩܡܘ؟ ܐܢܬ ܐܡܝܪܘܟ، ܡܘܚܙܐ ܠܘܟ ܩܕ ܐܘܐ ܐܚܡܕ ܪܒܐ ܝܠܗ ܨܦܝܝ، ܒܨܦܝܝ ܝܠܗ ܐܘܦ ܡܢܘܟ. ܡܘ ܒܐܡܪܐ؟ ܒܐܡܪܐ ܪܒܝ ܙܝܥܐ ܚܩܪܐ ܐܘܦ ܕܝܗ، ܝܥܢܝ ܡܥܢܝܐ ܕܝܗ ܐܘ ܚܕ ܐܢܫܐ ܨܦܝܝ ܝܠܗ، ܩܡ ܫܓܥܬܐ. ܐܝܐ ܝܥܢܝ ܠܐ ܝܘܢ ܒܐܡܪܐ 100 ܓܘ 100 ܒܗܘܝܐ. ܒܣ ܝܥܢܝ ܚܕܟܝ ܗܘܝܐ ܬܚܡܢܬܢ ܪܘܝܚܬܐ. ܬܚܡܢܚ ܒܗܘ ܡܢܕܝ، ܘܐܢܝ ܡܢܕܝܢ̈ܐ ܗܘܝܐ ܝܠܗ. ܐܝܢܝ ܩܡ ܡܡܛܐ ܠܗ ܠܐܘܐ ܕܪܓܐ ܐܝܐ ܢܩܒܐ؟ ܐܢܬ. ܣܒܒ ܐܢܬ ܚܩܝܪܘܟ ܐܘܦ ܕܝܗ. ܐܡܝܪܘܟ ܐܚܡܕ ܬܙܐ ܝܠܗ. ܡܬܡܪܝ ܡܬܐ ܠܗ ܚܠܡܐ ܕܝܗ، ܡܥܢܝܐ ܕܝܗ ܡܬܡܪܝ ܡܬܐ ܠܗ ܚܠܡܐ، ܝܥܢܝ ܗܘ ܚܕ ܐܢܫܐ ܪܒܐ ܛܒܐ ܝܠܗ. ܒܘܫ ܛܒܐ ܝܠܗ ܡܢܝ. ܐܢܐ 2000 ܫܢ̈ܐ ܩܡ ܬܠܚ ܠܗ، ܡܬܡܪܝ ܩܡ ܬܠܚܐ ܠܗ ܥܘܡܪܐ ܪܫܝ ܘܐܚܡܕ ܐܬܐ ܠܗ ܐܠܗ ܕܝܗ ܩܡ ܕܪܣܐ ܠܗ ܐܩܠܐ ܕܝܗ. ܒܐܙܠܐ ܒܬܪܗ ܕܝܗ. ܒܬܪ ܗܕܟ ܐܢܐ ܚܕ ܡܢܕܝ ܐܚܪܢܐ ܩܕ ܝܗܒܢ ܩܐ ܐܚܘܢܐ ܣܡ. ܘܐܢܝ ܡܪܐ، ܥܡ ܐܝܩܪܝ ܩܐܠܘܟ، ܥܡ ܐܝܩܪܝ ܒܐܡܪܢ، ܬܠܬܐ ܓܗ̈ܐ ܩܡ ܐܡܪܢ ܥܡ ܐܝܩܪܝ، ܬܠܬ ܡܕܓܘܠܐ. ܩܡܘ ܓܪܓ ܗܡܢܢ ܐܠܘܟ؟ ܡܘܕܝ ܝܠܗ ܡܙܒܛܬܘܟ ܩܕ ܐܝܐ ܩܨܬ ܗܘܝܬܐ ܝܠܗ؟ ܒܠܟܐ ܡܕܓܘܠܐ ܕܡܝܩܪܐ ܥܙܝܙܝ، ܥܡ ܐܝܩܪܝ ܩܐܠܘܟ، ܩܕ ܩܢܘܬܗ ܙܘܙ̈ܐ، ܐܢܝ ܪܒܐ ܥܒܝܕܐ ܠܗ، ܡܬܡܪܝ ܦܠܝܛ ܠܗ ܩܐ ܦܠܢ ܘܚܙܝ ܡܘܕܝ ܥܒܝܕܐ ܓܘ ܕܐܝ ܥܘܡܪܐ ܕܡܫܕܪܗ ܙܘܙ̈ܐ. ܘܐܢܐ ܗܡܘܢܐ ܝܘܢ ܒܠܟܐ ܐܢܫ̈ܐ ܚܙܝܐ ܠܗ ܒܠܟܐ ܡܫܘܕܪܐ ܝܠܗ ܙܘܙ̈ܐ، ܐܝܐ ܠܐ ܝܕܥܢ ܐܢܐ. ܒܣ ܐܢܐ ܒܠܟܐ ܐܘܐ ܝܠܗ ܢܝܫܘܟ، ܐܢܐ ܡܐܝܟܐ ܝܕܥܢ. ܕܬܠܬܐ ܘܚܪܝܬܐ، ܘܐܢܝ ܠܐ ܝܠܗ ܒܐܡܪܐ ܐܘܐ ܐܚܡܕ ܓܚܟ ܠܗ ܐܠܟܘ. ܩܡܘܕܝ ܝܠܗ، ܝܥܢܝ ܐܢ ܐܬܐ ܠܗ ܐܝܐ ܩܨܬ ܕܘܙ ܗܘܝܬܐ ܡܢܘܟ، ܚܘܫ ܐܡܪܚ ܗܕܝܐ ܠܐ ܝܬ ܡܕܓܘܠܐ ܡܝܩܪܐ ܥܙܝܙܝ، ܥܡ ܐܝܩܪܝ ܩܐܠܘܟ، ܐܘܐ ܐܚܡܕ ܐܬܐ ܠܗ ܓܚܟ ܠܗ ܐܠܟܘ. ܒܠܟܐ ܐܘܐ ܐܬܐ ܠܗ ܓܚܟ ܠܗ ܐܠܟܘ. ܩܡ ܥܒܕ ܐܘ ܦܝܠܡ ܪܫܟܘ ܓܚܟ ܠܗ ܐܠܟܘ ܙܝܠ ܠܗ. ܒܠܟܐ ܐܬܝܐ ܝܘܡ ܣܚܣܘܝܐ ܚܙܐ ܡܘܕܝ ܥܒܕܐ، ܚܙܐ ܡܘܕܝ ܝܠܗ ܬܚܡܢܬܟܘ. ܠܐ ܗܡܫܐ ܗܕܟܐ ܝܠܗ ܥܒܝܕܐ ܐܒܢ. ܩܡ ܥܕܢܐ، ܘܩܡ ܥܕܢܐ، ܘܩܡ ܥܕܢܐ، ܠܐ ܚܠܝܦܐ. ܐܬܝܐ ܝܠܗ ܓܚܝܟܐ ܐܒܢ ܒܐܢܝ ܚܒܪ̈ܢܐ، ܡܬܡܪܝ ܡܬܐ ܠܗ ܐܠܝ ܢܕ ܡܘܕܝ، ܘܐܚܢܝ ܗܘܡܢܚ ܐܒܗ ܡܘܪܚ ܠܗ ܓܘ ܒܝܬܢ. ܡܘܬܚ ܠܗ ܓܘ ܒܝܬܢ ܘܡܘܟܠܚ ܠܗ ܘܡܘܫܬܚ ܠܗ. ܘܓܚܝܟܐ ܝܠܗ ܐܒܢ ܘܙܝܠܐ ܝܠܗ. ܐܢ ܠܐ ܝܠܗ ܡܪܐ ܕܠܐ ܝܠܗ ܗܕܟܐ ܩܨܬ. ܝܥܢܝ ܥܠܬܐ ܕܦܫܡܬܐ ܝܠܗ ܕܘܙܘܬܐ، ܥܠܬܐ ܕܦܫܡܬܐ. ܐܚܘܢܐ ܣܡ، ܦܩܕ، ܐܢ ܐܝܬܘܟ ܚܕ ܡܢܕܝ ܡܙܝܕ. ܒܣܝܡܐ ܥܙܝܙܐ ܢܝܢܘܣ، ܡܘܚܒܪܘܟ ܐܚܢܝ ܚܘܒܝ ܘܐܝܩܪܝ ܐܠ ܟܠܗ ܦܪܨܘܦܐ ܕܝܬ ܬܡܐ، ܐܢ ܐܚܢܝ ܗܡܙܘܡܚ ܠܬܚܡܢܬܐ ܒܓܢܐ ܕܝܗ ܝܠܗ، ܠܕܐܢܝ ܚܒܪ̈ܢܐ. ܒܣ ܒܝܢ ܡܕܝܢܐ ܘܚܕ ܡܢܕܝ، ܐܝܟ ܕܝܘܚ ܙܥܘܪ̈ܐ، ܐܝ ܕܩܪܝ ܗܘܐ ܩܐ ܚܕ ܦܪܨܘܦܐ ܪܒܝ، ܚܒܪ̈ܢܐ ܕܗܘ ܦܪܨܘܦܐ ܟܕ ܐܡܪܝ ܗܘܐ ܠܗ ܪܒܝ، ܘܚܨܐ ܡܪ̈ܘܬܝ، ܐܢ ܚܙܡܢ̈ܐ، ܐܢ ܐܢܫ̈ܐ ܓܘܪ̈ܐ ܒܫܢ̈ܐ ܩܪܝ ܗܘܐ ܩܐ ܚܕ ܥܕܢܐ ܪܒܝ، ܚܒܪ̈ܢܐ ܕܐܘܐ ܝܗܘܐ 100 ܓܘ 100 ܕܘܙ ܝܗܘܐ، ܟܐ ܫܩܠܚ ܗܘܐ ܠܗ. ܐܘܐ ܝܠܗ مصدر ܚܒܪ̈ܢܐ ܕܝܗ، ܗܘ information ܕܝܗܒ ܠܗ ܐܠܢ 100 ܓܘ 100 ܕܘܙ ܝܠܗ، ܟܐ ܫܩܠܚ ܠܗ. ܩܕܪܝ ܘܐܝܩܪܝ ܩܐ ܕܐܘܐ ܐܚܘܢܐ ܙܝܥܐ ܝܠܗ، ܕܝܠܗ ܩܪܝ ܠܗ ܪܒܝ، ܐܘܐ ܕܝܠܗ ܚܝܐ ܬܡܐ ܕܚܕܪ̈ܘܢܐ ܕܝܗ، ܘܕܝܠܗ ܫܡܥ ܠܗ ܚܒܪ̈ܢܐ ܕܝܗ ܝܠܗ ܚܒܪ̈ܢܐ ܡܩܘܕܫ̈ܐ ܝܠܗ ܩܐ ܪܒܐ ܐܢܫ̈ܐ. ܠܐܢ ܐܢܐ ܗܡܙܘܡܢ ܠܘܟܘܢ ܡܢ ܢܣܝܢܐ ܕܝܝ ܕܐܟܝ ܡܬܚܡܢܚ ܗܘܐ ܟܕ ܝܘܚ ܗܘܐ ܙܥܘܪ̈ܐ، ܐܝܟ ܕܫܡܥܚ ܗܘܐ ܚܕܟܡܐ ܦܪ̈ܨܘܦܐ ܕܩܪܝ ܗܘܐ ܠܗ ܪܒܝ ܘܕܗܡܙܡܝ ܗܘܐ ܠܗ. ܠܐ ܡܢ ܗܕܟ ܡܪܐ ܗܘܝܬ ܗܫܝܪ، ܠܐ ܝܠܗ ܟܠ ܕܐܡܪ ܬܪܝ ܬܠܬܐ ܚܒܪ̈ܢܐ ܦܐܫ ܪܒܝ ܘܚܝ̈ܐ ܕܪܒܝ ܘܡܒܘܪܟܐ ܕܪܒܝ ܘܐܢܐ ܡܢܕܝܢ̈ܐ. ܪܒܝ ܝܠܗ ܚܕ ܡܢܕܝ ܚܒܪܐ ܪܒܐ ܓܘܪܐ ܝܠܗ ܩܕ ܝܕܥܬ ܩܐ ܡܢܝ ܐܡܪܬ ܠܗ، ܩܐ ܡܢܝ ܠܐ ܐܡܪܬ ܠܗ. ܠܐ ܝܠܗ ܚܕ ܚܒܪܐ ܙܥܘܪܐ. ܠܐܢ ܐܢܬ ܟܕ ܝܬ ܩܐ ܡܪܐ ܩܐ ܚܕ ܦܪܨܘܦܐ مجاملة ܪܒܝ، ܙܠܡܬ ܩܐ ܕܗܘ generation، ܗܘ ܥܠܝܡܐ ܕܝܠܗ ܝܬܝܒܐ ܡܫܡܘܥܐ ܐܠܗ ܕܝܗ، ܙܠܡܬ ܠܗ، ܠܐܢ ܐܘܐ ܦܝܫܐ ܝܠܗ ܚܒܪ̈ܢܐ ܕܝܗ ܝܠܗ الحقيقة المطلقة ܝܠܗ ܦܝܫܐ، ܝܘܬ ܥܒܕܐ ܚܕ ܓܘܢܚܐ ܪܒܐ ܓܘܪܐ. ܗܘܝܬܘܢ ܪܒܐ ܗܫܝܪ ܡܢ ܡܦܠܚܬܐ ܕܚܒܪ̈ܢܐ ܕܪܒܝ، ܪܒܝ ܠܐ ܝܠܗ ܣܢܝܝ. ܐܘܐ ܙܠܘܡܝܐ ܓܘܪܐ ܝܬ ܥܒܕܐ ܩܐ ܕܐܢܝ ܥܠܝܡ̈ܐ ܕܝܬܝܒܝ ܫܡܥܝ ܐܠܗ. ܒܠܟܐ ܕܪܒܐ ܡܢܝܗܝ ܚܙܝܬ ܠܗ ܐܡܪܝ ܠܗ ܪܒܝ، ܐܝܢܐ ܚܒܪ̈ܢܐ ܩܕܪܝ ܘܐܝܩܪܝ ܠܐ ܚܪܛܝ ܝܠܗ. ܠܝܬ ܠܗ ܗܝܟ ܐܣܘܪܐ ܠܐ ܡܢ علم، ܠܐ ܐܝܬ ܠܗ ܡܢ ܬܫܥܝܬܐ، ܘܠܐ ܡܢ ܗܝܟ ܡܢܕܝ ܠܝܬ ܠܗ. ܫܡܝܥܐ ܝܠܗ لمجرد ܐܦ ܘܫܡܥܐ ܝܠܗ ܫܡܝܥܐ ܠܗ، ܘܐܬܝܐ ܝܠܗ ܕܝܪܐ ܬܢܝܐ ܠܗ ܚܕܐ ܓܗܐ ܐܚܪܬܐ. ܕܪܢ ܠܐܟܐ ܥܙܝܙܐ ܩܐ ܕܐܘܐ ܐܚܘܢܝ ܙܝܥܐ. ܥܙܝܙܐ ܐܚܘܢܐ ܙܝܥܐ، ܗܕ ܡܘܕܝ ܝܠܗ ܩܨܬ. ܐܢܐ ܡܐܟ ܕܝܢ ܚܙܝܢ ܪܒܐ ܓܘܝܐ ܝܠܗ ܡܢ ܪܒܐ ܥܕܬ̈ܐ. ܚܘܒܝ ܘܐܝܩܪܝ ܐܠܘܟ. ܐܢܐ ܪܒܐ ܢܒܝܪܐ ܓܘ ܕܐܢܐ ܕܘܟܢ̈ܐ، ܡܢܕܝܢ̈ܐ ܗܠܐ ܘܩܨܬܝܬ̈ܐ ܕܥܓܒܘܝܬ̈ܐ، ܡܐ ܥܓܒܘܝܬ̈ܐ. ܕܘܩ ܡܢ ܡܨܪ ܝܗܘܐ، ܐܬܝܐ ܝܠܗ ܠܝܘܪܘܦ ܝܠܗ، ܘܕܘܟܢ̈ܐ ܐܚܪ̈ܢܐ ܝܠܗ، ܘܕܠܒܢܢ ܝܠܗ. ܐܢܐ ܡܢܕܝܢ̈ܐ ܐܝܡܢ ܥܒܕܝ ܗܘܐ ܠܗ ܐܢܐ ܩܨܬܝܬ̈ܐ، ܥܒܕܝ ܗܘܐ ܠܗ ܐܝܓܗ ܕܒܥܝ ܗܘܘ ܡܓܡܥܝ ܗܘܘ ܙܘܙ̈ܐ. ܚܙܬ ܗܘܐ ܠܗ ܠܝܬ ܗܘܐ ܗܝܟ ܡܢܕܝ، ܥܒܕܝ ܗܘܐ اختراع ܚܕ قصة ܩܕ ܡܨܝ ܗܘܐ ܩܢܝ ܗܘܐ ܙܘܙ̈ܐ، ܡܓܡܥܝ ܗܘܐ ܠܗ ܩܕ ܐܬܝ ܗܘܐ ܬܡܐ، ܩܕ ܗܘܐ ܗܘܐ ܚܕ مصدر تمويل. ܐܝܐ ܒܐܢܝ ܐܘܪ̈ܚܬܐ ܝܢ ܓܡܥܝ ܗܘܐ ܠܗ. حتى ܐܝܓܗ ܕܒܥܝ ܗܘܐ ܒܢܝ ܗܘܐ ܚܕ ܗܝܟܠܐ ܐܢ ܥܕܬܐ، ܡܘ ܥܒܕܝ ܗܘܐ؟ ܐܝܡܢ ܕܐܬܝ ܗܘܐ ܠܗ ܒܫܡܐ ܕܬܠܡܝ̈ܕܐ، ܒܝܢ ܬܠܡܝ̈ܕܐ ܥܒܝܪܐ ܠܐܟܐ، ܬܠܡܝ̈ܕܐ ܕܡܪܢ ܝܫܘܥ ܡܫܝܚܐ ܥܒܝܪܐ ܝܠܗ ܠܐܟܐ، ܠܐ ܡܬܝ ܗܘܐ ܓܪ̈ܡܐ ܕܩܕܝܫ̈ܐ، ܩܡܘ؟ ܩܕ ܝܗܒܝ ܗܘܐ ܚܕ شرعية ܐܘ ܚܕ ܡܢܕܝ ܡܩܘܕܫܐ ܩܕ ܦܝܫ ܐܝ ܕܘܟܐ، ܩܡܘ؟ ܩܕ ܦܝܫ ܠܘܟ ܡܓܡܙܪ ܩܕ ܐܙܠܬ ܐܠܗ، ܩܕ ܗܘܬ ܐܣܝܪܐ ܐܒܗ ܕܝܗ، ܩܕ ܐܬܐ ܡܥܒܪ ܙܘܙ̈ܐ ܪܒܐ. بالضبط ܡܚ ܕܐܢܝ ܐܝܬܠܢܝ ܓܘ شيعة ܝܠܗ أضرحة. أضرحة ܡܬܝ ܠܘܟ ܡܢܕܝܢ̈ܐ ܕܘܓܠܐ، ܡܬܝ ܠܘܟ ܬܡܐ ܝܠܗ إمام فلان، ܘܡܫܘܪܐ ܠܗ ܒܐܠܦܝ̈ܐ ܚܫܐ ܬܡܐ، ܘܩܒܠܐ ܕܒܚ̈ܐ، ܘܒܢܝܐ ܝܗܐ محلات ܡܙܒܘܢ̈ܐ، ܗܘܐ ܠܗ مركز تجاري، من لا شيء، ܡܢ ܗܝܟ ܡܢܕܝ ܥܒܕ ܠܗ ضريح ܬܡܐ، ܘܗܘܐ ܠܗ قصة ܟܠܗ ܡܘܕܝ ܝܗܘܐ business، ܒܣ ܒܪܫ ܕܐܢܝ ܓܪ̈ܐ ܘܦܩܝܪ̈ܐ ܡܣܟܢ̈ܐ. ܠܐ، ܐܘܐ ܡܢܕܝ ܥܙܝܙܐ، ܐܢܐ ܡܚ ܕܝܢ ܚܙܝܢܗ، ܐܢܐ ܠܐ ܝܘܢ ܡܪܐ ܕܐܬܝ ܡܕܓܘܠܐ، ܒܣ ܐܢܐ ܡܚ ܕܝܢ ܚܙܝܢܗ، ܡܚ ܕܝܢ ܕܝܢܗ، ܡܚ ܕܝܢ ܪܒܐ ܥܒܝܕ ܠܗ. ܐܢܐ ܟܣܠܝ ܐܝܐ ܝܗܘܐ ܚܕܐ ܬܓܪܘܬܐ. ܝܗܘܐ ܚܕܐ ܬܓܪܘܬܐ، ܐܝܢܐ ܐܝܐ ܬܓܪܘܬܐ ܚܠܝ ܠܒܘܟ، ܝܠܗ ܒܚܕܐ ܐܘܪܚܐ ܥܬܝܩܬܐ ܪܒܐ، ܝܠܗ ܩܐ ܡܕܥܪܬܐ ܕܬܚܡܢܬܐ ܕܡܘܚܐ ܕܒܪܢܫܐ ܡܢܕܝܢ̈ܐ أساطير، ܡܢܕܝܢ̈ܐ ܗܠܐ ܕܗܘܝ ܗܘܐ. ܐܢܐ ܡܢܕܝܢ̈ܐ ܠܐ ܝܠܗ ܩܒܝܠܐ ܘܪܒܐ ܥܕܬ̈ܐ، ܩܐ ܛܘܦܣܐ ܡܢܝܗܝ ܐܢܓܠܣܛܐ، ܠܐ ܡܗܡܢܝ ܒܗܘ ܡܢܕܝ، ܗܪ ܠܐ ܐܢܐ ܐܡܪܢ ܠܘܟ ܝܠܗ أسطورة وخرافة، ܐܢ ܡܬܝܬ ܠܗ ܩܐ ܐܢܓܠܣܛܐ، ܕܐܡܪܝ ܠܘܟ ܐܝܐ ܝܠܗ أسطورة وخرافة. ܐܢܐ ܡܢܕܝܢ̈ܐ ܝܠܗ أساطير وخرافات ܝܠܗ، ܠܐ ܡܘܕܝܚ ܒܐܢܐ ܡܢܕܝܢ̈ܐ. ܠܐ، ܡܢ ܗܕܟ ܝܠܗ ܥܙܝܙܝ، ܐܬܝ ܦܬܚܬ ܐܘܪ̈ܚܬܐ ܪܒܐ ܩܐ ܐܢܫ̈ܐ ܝܠܗ ܚܕ ܡܢܕܝ ܝܠܗ ܐܢܐ ܪܝܫܢ ܚܘܒܝ ܘܐܝܩܪܝ ܐܠܘܟ ܕܐܢܐ ܕܐܡܪܢ ܚܕ ܓܗܐ ܐܚܪܬܐ، ܠܐ ܝܘܢ ܡܪܐ ܩܐ ܦܪܨܘܦܘܟ، ܐܝܢܐ ܐܢܐ ܐܝܐ ܝܠܗ ܬܚܡܢܬܝ ܘܡܚ ܕܝܢ ܚܙܝܢܗ ܡܢ ܪܒܐ ܕܘܟܢ̈ܐ ܐܚܪ̈ܢܐ، ܐܝܐ ܝܠܗ ܚܕ ܫܘܥܠܠܐ ܘܚܕ استغلال ܩܐ مشاعر ܕܐܢ ܐܚܪ̈ܢܐ ܝܗܘܐ. ܐܝܢܐ ܐܘܐ ܡܚ ܕܐܡܝܪܗ ܥܙܝܙܐ ܢܝܢܘܣ، ܐܬܝ ܪܒܐ ܩܨܬ، ܝܥܢܝ، ܠܝܬܠܢ ܡܪ̈ܥܐ ܓܘ ܕܐܢ ܡܬܘ̈ܬܐ ܕܝܢ ܓܘ ܚܒܘܪ. ܠܝܬܠܢ ܐܢܫ̈ܐ ܡܪ̈ܥܐ. ܡܬ ܡܪܝܡ ܩܡܘܕܝ ܠܐ ܝܠܗ ܡܒܣܘܡܐ ܠܗ؟ بالعكس، ܗܕܝܐ ܐܝܬ ܗܘܐ ܠܢ ܚܕ ܐܫܘܪܝܐ ܕܝܢ ܡܢ ܕܐܢ ܡܬܘ̈ܬܐ ܕܐܝܬܠܢ ܓܘ ܚܒܘܪ، ܫܠܠ ܝܗܘܐ، ܕܐܬܝܐ ܗܘܐ ܡܢܝܚܐ ܗܘܐ ܠܗ. ܐܝܓܗ ܕܡܢܝܚܐ ܗܘܐ ܠܗ ܡܬ ܡܪܝܡ ܩܐ ܚܕ ܐܫܘܪܝܐ، 10 ܐܫܘܪ̈ܝܐ ܓܘ ܚܒܘܪ، ܐܢܐ ܬܗܘܐ ܗܘܐ ܠܗ ܚܝܠܐ ܘܗܝܡܢܘܬܐ ܒܘܫ ܚܝܠܢܬܐ. ܩܡܘ؟ ܕܘܩܝ ܗܘܐ ܓܘ ܐܪܥܐ ܕܝܗ ܡܩܕܫܝ ܩܕܫܝ ܗܘܐ ܠܗ، ܘܦܝܫܝ ܗܘܐ ܗܡܢܐ ܒܥܕܬܐ ܕܝܗ، ܕܘܩܝ ܗܘܐ ܠܗ ܠܐ ܦܠܛܝ ܗܘܐ، ܕܐܡܪܝ ܗܘܐ ܡܬ ܡܪܝܡ ܗܘܠܗ ܡܢܢ، ܗܘܠܗ ܥܒܕܐ ܥܓܒܘܝܬ̈ܐ ܐܠܢ، ܩܕ ܕܒܩܚ ܒܐܢܐ ܥܕܬܐ. ܚܙܚ ܡܬ ܡܪܝܡ ܚܫ ܠܗ ܩܪܬ ܠܗ ܠܐܚܡܕ، ܨܠܘܬܐ ܕܚܝܠܐ. ܐܘܐ ܐܚܡܕ ܓܪܓ ܕܒܚ ܠܗ تمثال، ܕܐܡܪܚ كنيسة القديس أحمد، ܩܕ ܕܣܩ ܕܝܗ ܕܒܚܐ ܐܠܗ. ܠܐ، ܡܬ ܡܪܝܡ ܚܫ ܠܗ ܐܠܗ ܕܝܗ. لأن ܐܚܢܝ ܐܝܬܠܢ ܫܘܥܝܬ̈ܐ ܘقصص ܡܫܝܚܝ̈ܐ ܥܒܝܕ ܠܗ ܗܘܐ ܠܗ. ܐܝܬ ܗܘܐ ܠܢ ܡܚ يعقوب السروجي، ܐܝܓܗ ܕܝܠܗ ܥܒܝܕ ܠܗ ܐܢܐ نيام السبعة، ܕܝܠܗ ܩܪܝ ܠܗ، ܐܢܐ ܕܝܠܗ ܫܩܝܠܐ ܠܗ إسلام ܗܠ ܟܐ. ܠܐ، ܐܦ ܐܢܝ ܩܡܘܕܝ ܗܘܐ ܥܒܝܕ ܠܗ ܐܢܐ ܫܘܥܝܬ̈ܐ ܘܐܢܐ قصص ܝܗܘܐ؟ ܥܒܝܕ ܠܗ ܗܘܐ ܠܗ ܩܕ ܝܗܒܝ ܗܘܐ ܠܒܐ ܩܐ ܡܫܝܚܝ̈ܐ، ܐܝܓܗ ܕܐܝܬ ܗܘܐ ܒܥܕܢܐ ܕالاضطهاد الروماني ܗܘܐ، ܐܢ الاضطهاد الفارسي ܗܘܐ، ܐܝ ܡܬܝ ܗܘܐ ܐܢܐ ܫܘܥܝܬ̈ܐ ܩܕ ܝܗܒܝ ܗܘܐ ܠܒܐ ܩܐ ܐܢܫ̈ܐ. ܩܕ ܐܬܝ ܗܝܡܢܘܬܘܟ ܕܘܙ ܝܠܗ، ܚܙܝ ܗܘܐ ܠܗ ܐܝܐ معجزات ܬܡܐ. ܐܝܢܐ ܐܝܐ معجزة ܗܘܐ ܠܗ ܩܐ ܐܚܡܕ، ܠܐ ܗܘܐ ܠܗ ܩܐ ܒܢܘܢ̈ܐ ܕܐܘܡܬܐ ܕܝܢ. ܐܢ ܗܘܝ ܩܐ ܒܢܘܢ̈ܐ ܕܐܘܡܬܐ ܕܝܢ، ܦܠܓܐ ܕܩܗܪ ܝܗܘܐ. ܐܝܢܐ ܚܫ ܠܗ ܩܐ ܩܕܝܫܘܬܐ ܕܡܪܝ ܐܚܡܕ ܫܠܝܚܐ. ܩܐ ܕܗܘ ܦܝܫ ܠܗ. ܐܢܐ ܟܐܫܘܪܝܐ ܘܐܝܐ ܥܕܬܐ ܐܫܘܪܝܬܐ ܝܠܗ. ܩܢܐ ܠܗ ܚܕ ܡܢܕܝ ܐܘܡܬܐ ܡܢܗ ܕܝܗ، ܠܐ ܩܢܐ ܠܗ ܡܢ ܡܬ ܡܪܝܡ. ܐܕܝܐ ܐܙܠ ܗܘܐ ܡܬ ܡܪܝܡ ܗܪ ܚܕ ܪܫܐ ܟܣܠܗ ܕܝܗ، ܐܢ ܬܓܒܪܐ ܗܘܐ ܠܗ، ܥܒܕܐ ܗܘܐ ܠܗ عملية جراحية وفحوصات ܘܟܠܗ ܡܩܝܡܐ ܗܘܐ ܠܗ. ܡܘ ܫܘܠܐ ܝܠܗ ܐܬܝܐ ܟܣܠܗ ܘܕܐܪ ܚܕ ܓܗܐ ܐܚܪܬܐ؟ ܝܥܢܝ ܡܬ ܡܪܝܡ ܡܘ ܣܦܪܬܐ ܗܘܐ ܕܐܬܝܐ ܗܘܐ ܟܣܠܗ ܘܕܐܪ ܗܘܐ ܚܕ ܓܗܐ ܐܚܪܬܐ؟ ܠܐ، ܐܝܬ ܒܐܝܐ قصة ܥܙܝܙܐ ܙܝܐ ܐܝܢܐ ܠܐ. ܝܥܢܝ ܐܬܝ ܡܚܙܘܝܐ ܕܚܕ ܐܘܪܚܐ، ܐܚܡܕ ܕܝܠܗ، ܡܚܡܕ ܕܝܠܗ، عبد المجيد ܕܝܠܗ، ܐܢܝ ܕܝܠܗ، ܐܢܐ ܝܠܗ ܗܡܢܐ ܡܬ ܡܪܝܡ ܩܐ ܕܐܢܐ، ܘܐܢܐ ܝܠܗ ܡܒܘܪܟܐ ܟܡܐ ܕܦܪܡܝ ܠܗ، ܟܡܐ ܕܩܛܠܝ ܠܗ، ܟܡܐ ܕܬܠܚܝ ܠܗ، ܐܝܢܐ ܡܬ ܡܪܝܡ ܗܪ ܒܥܝܐ ܠܗ. ܗܪ ܦܝܫܝܬܘܢ ܫܬܝܩܐ ܘܠܐ ܡܨܘܬܝܬܘܢ ܕܪܩܘܒܠܝܐ، ܠܐܢ ܡܘ ܡܬ ܡܪܝܡ ܗܪ ܥܒܕܐ ܝܠܗ ܥܓܒܘܝܬ̈ܐ ܟܣܠܝܐ ܘܠܐ ܡܚܘܒܠܝܐ، ܘܟܡܐ ܕܩܛܠܝ ܠܢ، ܟܡܐ ܕܥܒܕܝ ܠܢ، ܟܡܐ ܡܚܫܒܬܝ ܒܩܐ ܡܬܚܕܢܐ ܐܚܪܬܐ، ܬܦܐ ܠܢ ܒܬܪ ܗܕܟ ܦܠܓܐ ܦܠܛ ܠܢ ܚܕ ܟܟ ܚܡܐ ܡܢ ܩܘܪܕܝܐ، ܡܬ ܡܪܝܡ ܬܘܕܐ ܠܗ ܥܝܗܐ معجزة ܩܐ ܟܟ ܚܡܐ. ܩܐ ܕܐܘܐ ܚܕ ܩܘܪܕܝܐ ܕܝܗ ܦܝܫܐ. ܐܘܐ ܡܢܕܝ ܥܙܝܙܐ ܚܘܒܝ ܘܐܝܩܪܝ ܐܠܘܟ، ܝܠܗ ܕܪܬܐ ܕܣܟܠܘܬܐ ܓܘ ܐܘܡܬܐ، ܝܠܗ ܫܘܥܠܠܐ ܕعواطف ܒܢܘܢ̈ܐ ܕܐܘܡܬܢ. ܝܥܢܝ ܘܕܪܢ ܕܐܡܪܢ ܩܐ ܒܢܘܢ̈ܐ ܕܐܘܡܬܢ، ܗܘܝܬܘܢ ܗܫܝܪ ܡܢ ܕܐܢܝ ܡܢܕܝܢ̈ܐ. ܠܐ ܟܠ ܦܠܛ ܠܘܟܘܢ ܕܐܡܪܘܟܘܢ ܡܬ ܡܪܝܡ ܦܠܛ ܠܗ ܠܐܟܐ، ܡܪܝ ܙܝܥܐ ܦܠܛ ܠܗ ܠܐܟܐ، ܡܪܝ ܥܒܕܝܫܘܥ ܦܠܛ ܠܗ ܠܐܟܐ، ܡܪܝ ܡܘܫܐ ܦܠܛ ܠܗ. ܬܡܡ، ܗܡܢܝܬܘܢ ܒܕܝܗ. ܠܐ ܡܗܡܢܝܬܘܢ ܒܐܢܝ ܡܢܕܝܢ̈ܐ، ܡܨܚܨܡܘܢ، ܒܠܟܐ ܕܥܒܕܐ ܝܠܗ استغلال ܐܠܘܟܘܢ، ܫܘܥܠܠܐ ܝܠܗ ܥܒܕܐ ܩܕ ܫܩܠܝ ܙܘܙ̈ܐ ܡܢܘܟܘܢ. ܚܘܒܝ ܘܐܝܩܪܝ ܠܘܟ، ܦܪܬ ܥܙܝܙܐ ܢܝܢܘܣ. ܒܣܝܡܐ ܐܚܘܢܐ ܣܡ، ܝܥܢܝ ܐܢܐ ܚܕܟܐ ܐܚܪܢܐ ܒܩܕܝܡܐܝܬ ܡܙܝܕܢ ܚܕܟܡܐ ܡܢܕܝܢ̈ܐ، ܝܢ ܒܠܟܐ ܒܬܢܢ ܗܕܟܐ ܒܩܕܝܡܐܝܬ ܦܫܩܢ. ܝܥܢܝ ܗܕܝܐ ܐܘܐ ܡܝܩܪܐ ܙܝܥܐ، ܐܢ ܐܡܪܚ، ܐܢܐ ܚܙܝ ܐܢܐ ܒܐܡܪܢ ܚܣ ܡܢ ܕܝܗ، ܚܣ ܡܢ ܕܝܗ. ܚܕܐ ܚܙܡܝܬܘܟ، ܚܕܐ ܐܫܘܪܝܬܐ ܕܝܘܟ، ܒܪܬܐ ܕܐܘܡܬܘܟ، ܐܢ ܙܠܗ ܒܬܪ ܕܐܘ ܒܪܘܢܐ ܕܐܚܡܕ، ܓܪܓ ܐܬܝ ܠܐ ܟܪܒܬ. ܓܪܓ ܚܕܬ، ܩܡܘ؟ ܣܒܒ ܐܬܝ ܦܠܛ ܠܘܟ ܩܪܘܟ ܒܕܝܗ. ܘܐܬܝ ܫܒܝܩ ܠܘܟ ܐܝܐ ܒܪܬܐ ܢܩܒܐ ܩܡ ܚܙܝܐ ܠܗ ܚܕ ܡܢܕܝ ܫܛܪܢܐ ܫܦܝܪܐ. ܩܡܘ؟ ܣܒܒ ܐܬܝ ܥܒܝܕ ܠܘܟ ܗܕܟܐ. ܠܐ ܗܘܐ ܒܘܫ ܛܒܐ ܠܡܪܬ ܡܪܝܡ، ܠܐ ܗܘܐ ܒܘܫ ܛܒܬܐ ܡܬܓܒܪܐ ܗܘܐ ܗܘ ܥܘܡܪܐ ܕܐܝܬ ܗܘܐ ܐܬܝ ܬܠܝܚܐ ܪܫܟ ܘܐܬܝ ܡܬܓܒܘܪܐ ܠܗ؟ ܠܐ ܗܘܐ ܒܘܫ ܛܒܬܐ ܩܐ ܕܝܗ؟ ܠܐ، ܐܝ ܠܐ ܗܘܐ ܒܘܫ ܛܒܬܐ، ܠܐ، ܩܡ ܫܒܩܐ ܠܗ ܐܚܘ ܙܠܗ ܡܬܓܒܪܐ ܐܚܡܕ. ܥܠܬܐ ܕܦܫܡܬܐ ܝܠܗ ܕܘܙܘܬܐ، ܥܠܬܐ ܕܦܫܡܬܐ ܝܠܗ. ܫܩܠܚ ܢܘܩܙܐ ܐܚܪܝܐ ܐܚܘܢܐ ܣܡ. ܫܡܥܝܬ ܢܝܢܘܣ؟ ܦܚܠܬܐ، ܗܐ، ܦܚܠܬܐ، ܗܐ. ܩܡ ܕܐܬܐ ܕܪܚ ܚܕ ܫܠܡܐ ܗܡܢ ܩܐ ܥܙܝܙܐ ܕܪܡܘ ܥܘܕܐ ܝܠܗ، ܘܐܚܘܢܝ ܥܙܝܙܐ ܝܠܗ ܡܘܫܐ ܓܘܪܝܐ ܝܠܗ، ܘܐܫܘܪ ܝܠܗ، ܘܚܙܝ ܐܚܘܢܘ̈ܬܐ ܐܚܪ̈ܢܐ، ܙܝܪ ܟܬܝ ܝܠܗ، ܘܐܚܘܢܐ ܥܙܝܙܐ ܐܝܗܐ ܝܠܗ، ܫܡܫܐ ܡܟܪܝܘܣ ܝܠܗ، ܐܦ ܫܢܐ ܪܒ ܫܢܐ ܕܝܬܘܢ ܥܩܒܝܬ̈ܐ ܕܝܗ، ܦܚܠܬܐ ܥܙܝܙܐ ܢܝܢܘܣ، ܡܪܝ ܕܪܝܢ ܚܕ ܫܠܡܐ ܩܐ ܐܚܘܢܟ ܡܢ ܡܘܫܐ، ܒܫܢܐ ܪܒ ܫܢܐ ܐܚܘܢܟ ܡܘܫܐ. ܪܒܐ ܒܫܝܢܐ ܐܚܘܢܐ ܡܘܫܐ، ܪܒܐ ܒܫܝܢܐ ܫܡܝܪܡ ܝܘܣܦ، ܝܡܢ ܥܙܝܙܬܐ، ܐܦܪܝܡ ܓܝܘܪܓܝܣ، ܙܝܐ ܠܟܗܦܝ، ܓܘܠܝܬ ܗܓܝ، ܫܡܫܐ ܡܟܪܝܘܣ، ܐܫܘܪ ܨܠܝܒܘ، ܚܒܚܐ ܐܢ ܐܠܝܕܢ ܒܠܟܐ ܡܘܢܫܝܪܝ، ܐܢܐ ܬܚܙܝܢ ܕܝܠܗ ܡܥܩܘܒܐ. ܒܐܙܚ ܠܚܕ ܢܘܩܙܐ ܕܒܬܪ ܕܝܗ. ܐܚܘܢܐ ܡܘܫܐ، ܩܘܪܒܐ ܕܥܕܢܐ ܒܠܟܐ ܒܥܒܕܚ ܚܠܩܬܐ. ܚܙܚ ܐܢ ܗܘܐ ܠܢ ܥܕܢܐ ܡܠܚܡܚ ܠܗ ܒܠܟܐ. ܒܐܙܚ ܠܢܘܩܙܐ ܕܒܬܪ ܕܝܗ ܐܚܘܢܐ ܣܡ. ܗܘܡܙܡܚ ܟܡܐ ܓܗ̈ܐ ܒܣ ܕܐܘܐ ܢܘܩܙܐ. ܝܠܗ ܡܛܪܣܬܐ ܕܨܢܡ̈ܐ ܐܚܘܢܐ ܣܡ. ܐܝܐ ܐܘܡܬܐ، ܐܢܐ ܚܙܝܢ، ܥܠܬܐ ܕܦܫܡܬܐ ܝܠܗ، ܡܛܪܘܣܐ ܝܠܗ ܨܢܡ̈ܐ. ܟܠ ܚܕ ܥܒܝܕ ܠܗ ܚܕ ܨܢܡܐ، ܐܘܐ ܨܢܡܐ ܝܠܗ ܕܝܝ، ܐܢ ܕܝܠܗ ܩܝܘܡܐ، ܐܢ ܕܝܠܗ ܟܗܢܐ، ܐܢ ܕܝܠܗ ܟܠ ܡܢܕܝ ܕܝܠܗ، ܓܒܝܐ، ܟܠ ܡܢܕܝ ܕܝܠܗ. ܥܒܕ ܠܗ ܚܕ ܨܢܡܐ، ܘܐܘܦܢ ܕܝܠܗ ܐܘܐ ܨܢܡܐ ܕܝܗ ܓܠܛܐ ܡܢܕܝ، ܠܐ ܝܠܗ ܚܙܝܐ ܠܓܠܛܐ ܕܝܗ. ܐܘܐ ܡܢܕܝ ܪܒܐ ܚܙܝܢ ܓܘ ܟܢܘܫܝܐ ܐܫܘܪܝܐ. ܐܚܘܢܐ ܣܡ، ܡܘܕܝ ܝܠܗ ܥܩܒܬܘܟ ܡܛܪܣܬܐ ܕܨܢܡ̈ܐ؟ ܐܘܦܢ ܕܐܟ ܗܘܡܙܡܐ ܐܚܢܢ ܐܡܝܪܐ ܐܕܝܘܡ، ܗܡܫܐ ܒܬܢܚ ܚܕܟܡܐ ܡܢܕܝܢ̈ܐ. ܦܩܕ ܐܚܘܢܐ ܣܡ. ܒܣܝܡܐ ܥܙܝܙܐ ܝܗܒܢ ܩܐܠܘܟ ܥܩܒܬܐ. ܒܣܝܡܐ ܐܚܘܢܝ. ܩܨܬ ܡܘܕܝ ܝܠܗ؟ ܘܐܝܐ ܐܚܘܢܐ ܣܡ ܩܕܡ ܕܡܥܩܒܬ، ܘܐܝܐ ܗܪ ܐܝܬ ܠܗ ܝܣܘܪܐ ܒܘܬ ܐܢܢܝܘܬܐ. ܐܝܐ ܐܡܐ ܓܘ ܐܡܐ. ܠܐ، ܐܝܐ ܐܢܢܝܘܬܐ ܝܠܗ ܡܢ ܦܪܨܘܦܐ ܒܓܢܗ ܕܝܗ ܝܠܗ. ܘܡܛܪܣܬܐ ܕܨܢܡ̈ܐ ܝܠܗ ܡܢ ܛܝܦܐ. ܛܝܦܐ ܡܛܪܣ ܠܗ ܨܢܡܐ. ܝܠܗ ܟܢܘܫܝܐ ܡܛܪܣ ܐܢܢܝܘܬܐ، ܐܢܐ ܕܗܘܢ ܐܢܢܝܐ. ܐܝܢܐ ܡܢܝ ܕܥܒܕ ܠܝ ܨܢܡܐ؟ ܝܠܗ ܐܢܫ̈ܐ ܐܢܝ ܥܒܕܝ ܠܝ ܨܢܡܐ. ܐܢܝ ܡܫܪܝ ܥܒܕܐ ܡܐܟ ܕܐܡܪܬ دفاع ܐܠܝ ܕܘܣ ܐܢ ܓܠܛܐ ܗܘܢ. ܐܢܐ ܚܒܪ̈ܢܐ ܝܠܗ ܩܐ ܟܢܘܫܝܐ، ܠܐ ܝܠܗ ܒܣ ܩܐ ܨܢܡܐ، ܠܐ ܝܠܗ ܩܐ ܨܢܡܐ. ܨܢܡܐ ܐܚܬܘܢ ܝܬܘܢ ܥܒܕܐ ܠܗ ܨܢܡܐ، ܡܢ ܐܝ ܕܝ ܐܚܬܘܢ ܠܐ ܝܠܗ ܕܝܠܗ ܦܪܓܢܐ ܕܝܢ، ܘܠܐ ܦܪܓܢܐ ܝܠܗ ܩܐ ܟܢܘܫܝܐ بصورة عامة ܡܪܢ. ܐܝܓܗ ܕܝܬ ܚܙܝܐ ܚܕ ܡܚܘܒܐ ܐܝܬ ܠܗ ܚܒܪ̈ܢܐ ܕܝܗ، ܪܒܐ ܒܣܝܡܐ ܝܠܗ ܘܩܝܦܐ ܝܠܗ ܚܒܪ̈ܢܐ ܕܝܗ. ܗܠ ܝܘܡܐ ܡܢ ܝܘܡܢ̈ܐ ܬܝܒܬ ܡܨܘܚܨܝܐ ܕܚܒܪ̈ܢܐ ܕܝܗ، ܬܝܒܬ ܡܨܘܚܨܝܐ ܕܦܪܨܘܦܐ ܕܝܗ ܕܐܟܝ ܝܠܗ. ܒܠܟܐ ܕܐܘܐ ܒܪܢܫܐ ܥܒܕ ܠܘܟ ܝܠܗ استغلال، ܐܢܐ غاية ܕܝܗ، ܩܕ ܡܛܐ ܠܢܝܫܐ ܕܝܗ ܩܕ ܗܘܐ ܐܢܐ ܘܒܣ. ܐܝܢܐ وسيلة ܕܝܗ ܡܘܕܝ ܝܠܗ؟ وسيلة ܕܝܗ ܐܢܐ شعارات قومية ܝܠܗ، شعارات ܕܝܡܛܚ مشاعر ܕܝܘܟ ܝܠܗ، ܐܢܐ ܡܢܕܝܢ̈ܐ. ܠܐ، ميكافيلي ܐܡܝܪܐ ܝܠܗ الغاية تبرر الوسيلة. الغاية ܕܝܝ ܐܢܐ ܦܝܫܢ قائد، leader. ܐܝܢܐ وسيلة ܕܝܝ ܡܘܕܝ ܝܠܗ؟ شعارات قومية، شعارات ܚܩܘܝܬܘܟ. ܐܟܐ ܓܪܓ ܝܬܒܬ ܡܨܚܨܝܬ ܐܘ ܦܪܨܘܦܐ، ܗܠ ܡܨܘܬܐ ܝܠܗ غاية ܕܝܗ ܝܠܗ ܙܕܩܐ ܐܘܡܬܢܝܐ ܝܠܗ، ܐܢ غاية ܕܝܗ ܝܠܗ ܐܢܐ ܕܬܘܢ وبس. ܡܐ ܟܐ ܝܕܥܚ؟ ܐܝܓܗ ܕܚܙܝܬ ܠܗ ܦܪܨܘܦܐ ܥܒܕܐ ܝܠܗ ܪܒܐ تناقضات ܚܒܪ̈ܢܐ ܕܝܗ. ܐܕܝܘܡ ܐܡܪܐ ܝܠܗ ܚܕ ܡܢܕܝ، ܒܬܪ ܬܡܢܝܐ ܝܪ̈ܚܐ، ܬܫܥܐ ܝܪ̈ܚܐ، ܡܚܝܐ ܝܠܗ ܕܪܩܘܒܠ ܕܗܝ ܬܚܡܢܬܐ ܕܝܗ ܥܬܝܩܬܐ، ܘܠܐ ܝܠܗ ܡܘܕܘܝܐ ܒܐܢ ܡܫܘܚܠܦܐ ܠܗ ܬܚܡܢܬܐ. ܩܐ ܛܘܦܣܐ ܐܝܓܗ ܕܐܢܐ ܐܡܪܢ ܐܕܝܘܡ، ܐܢܐ ܕܪܩܘܒܠ ܝܘܢ ܡܬܚ ܗܘܐ ܫܡܐ ܥܕܬܐ ܕܡܕܢܚܐ ܕܐܫܘܪܝܐ. ܕܪܩܘܒܠ ܝܘܢ، ܪܒܐ ܕܪܩܘܒܠ ܝܘܢ، ܘܪܒܐ ܝܢ ܪܒܐ ܡܢܕܝܢ̈ܐ ܡܙܒܛܝܬ̈ܐ ܕܪܩܘܒܠ ܕܐܘܐ ܫܡܐ ܝܘܢ. ܒܬܪ ܚܕ ܫܢܬܐ ܦܠܛܢ ܕܐܡܪܢ، ܐܢܐ ܗܝܟ ܓܗܐ ܠܐ ܝܘܢ ܗܘܝܐ ܕܪܩܘܒܠ ܥܕܬܐ ܕܡܬܝ ܠܗ ܥܕܬܐ ܕܡܕܢܚܐ ܒܫܡܐ ܐܫܘܪܝܐ. ܐܟܐ ܓܪܓ ܡܚܝܐ ܠܘܟ ܚܕ علامة إنذار، ܚܕ جرس إنذار ܕܐܬܐ ܠܘܟ، ܚܕ ܬܚܡܢܬܐ ܓܪܓ ܬܚܡܢܬ. ܐܘܠܐ ܩܡ ܚܕ ܫܢܬܐ ܐܡܪܐ ܝܗܘܐ ܐܢܐ ܕܪܩܘܒܠ ܝܘܢ، ܚܙܚ ܕܝܗ ܒܬܪ ܦܝܫܠܗ ܠܐ ܝܠܗ ܕܪܩܘܒܠ. غير ܦܠܛ ܐܡܪܢ ܩܡܘܕܝ ܩܕܡܬܐ ܝܗܘܐ ܕܪܩܘܒܠ، ܐܕܝܘܡ ܠܐ ܝܠܗ ܕܪܩܘܒܠ. ܓܪܓ ܡܚܙܐ ܠܝ ܩܡܘܕܝ ܝܗܘܐ، ܩܡܘܕܝ ܡܫܘܚܠܦܐ ܠܗ ܬܚܡܢܬܐ ܕܝܗ. ܠܐ، ܐܢܐ ܚܘ ܠܐ ܡܚ ܥܪܒܐ ܕܐܙܠܢ ܒܬܪܗ ܒܬܪܗ، ܒܣ ܡܚܢܗ ܟܦܐ. ܐܡܝܪܗ ܕܪܩܘܒܠ ܕܐܘܐ ܫܡܐ ܝܘܢ، ܡܚܢܗ ܟܦܐ. ܕܐܬܐ ܕܐܡܪܝ ܐܢܐ ܡܢ ܕܐܘܐ ܫܡܐ، ܡܚܢܗ ܟܦܐ. ܠܐ، ܐܬ ܠܐܟܐ ܡܘܕܝ ܥܒܕܐ؟ ܡܬܪܘܣܬ ܠܘܟ ܣܢܡܐ. ܡܬܪܘܣܬ ܠܘܟ ܣܢܡܐ، ܟܡܐ ܕܡܛܘܠ ܒܚܒܪ̈ܢܐ، ܟܡܐ ܕܡܛܘܠ ܒܬܚܡܢܝܬ̈ܐ، ܠܝܬ ܒܩܘܪ ܠܗ ܐܬ ܩܡܘܕܝ ܕܡܫܘܚܠܦ ܠܗ ܬܚܡܢܬܘܟ. غير ܕܐܡܪܬ ܠܝ، ܕܐ ܦܠܛ ܐܡܪ ܗܘܐ، ܐܝܓܗ ܕܦܠܛ ܕܐܡܪ ܗܘܐ، ܦܚܠܬܐ ܝܒܐ، ܐܢܐ ܐܝܬ ܗܘܐ ܠܝ ܗܕܟܐ ܬܚܡܢܬܐ، ܐܕܝܘܡ ܡܫܘܚܠܦܐ ܠܝ، ܘܒܪܢܫܐ ܗܡܫܐ ܡܛܘܪܢ، ܐܝ ܐܙܠ تطور ܐܝ ܦܐܫ. ܐܢܐ ܐܝܓܗ ܕܫܡܥܢ ܗܕܟܐ ܦܪܨܘܦܐ ܗܡܙܘܡܐ، ܡܘܕܘܝܐ ܝܗܘܐ ܐܝܬ ܗܘܐ ܠܗ ܬܚܡܢܬܐ، ܦܠܛ ܠܗ ܓܠܛܐ، ܡܘܕܪܣܐ ܠܗ. ܐܢܐ ܚܕ ܡܣܡܐ ܕܓܢܝ ܒܫ ܡܝܩܪܢܗ، ܩܡܘ؟ ܠܐܢ ܐܘܐ ܗܘܠܗ ܡܕܪܘܣܐ ܬܚܡܢܝܬ̈ܐ ܘܚܫܐ ܠܗ ܠܩܕܡܐ، ܘܡܘܕܘܝܐ ܝܗܘܐ ܒܐܢ ܐܝ ܬܚܡܢܬܐ ܓܠܛܐ ܝܠܗ ܘܩܡܘܕܝ ܝܠܗ ܓܠܛܐ. ܐܝܢܐ ܐܝܓܗ ܕܝܠܗ ܦܠܛܐ ܚܕ ܦܪܨܘܦܐ ܘܠܐ ܝܠܗ ܡܘܕܘܝܐ، ܐܝ ܚܕ ܛܘܦܣܐ ܝܠܗ، ܠܐܢ ܐܝܬܠܢ ܪܒܐ ܡܢ ܕܐܢܐ ܕܝܠܗ ܥܒܝܪܐ ܓܘ ܐܘܪ̈ܚܬܐ ܦܘܠܝܛܝܩܝ̈ܐ، ܡܫܘܚܠܦ ܠܗ ܬܚܡܢܝܬܝܗܝ ܟܠ ܬܪܝ ܬܠܬܐ ܝܪ̈ܚܐ، ܘܐܦ ܚܕ ܠܐ ܝܠܗ ܒܩܘܪܐ ܠܗ ܩܡܘܕܝ ܡܫܘܚܠܦ ܠܗ ܬܚܡܢܬܘܟ. ܐܢܐ ܒܢܝܬܐ ܩܡܘ ܡܫܘܚܠܦܐ ܠܘܟ؟ ܥܠܬܐ ܕܦܫܡܬܐ ܕܝܢ ܗܪ ܡܚܝܐ ܝܠܗ ܟܦܐ، ܩܡܘ؟ ܕܝܠܗ مخدرين ܒܢ شعارات قومية. ܐܚܢܝ ܕܪܩܘܒܠ ܩܘܪܕܝܐ، ܐܚܢܝ ܕܪܩܘܒܠ ܕܦܠܢ، ܐܚܢܝ ܒܥܝܚ ܙܕܩܐ. ܥܙܝܙܝ، ܟܠܢ ܒܥܝܚ ܠܗ ܐܢܐ ܡܢܕܝܢ̈ܐ، ܒܣ ܐܢܐ ܡܐ ܟܐ ܝܕܥܢ؟ ܒܠܟܐ ܕܡܦܠܘܚܬ ܠܗ ܐܢܐ شعارات ܩܕ ܐܬ ܒܥܝܬ ܡܛܬ ܢܝܫܐ ܕܝܘܟ، ܩܕ ܐܬ ܒܥܝܬ ܬܣܩܬ ܠܩܕܡܐ. ܠܐ ܝܠܗ ܐܢܐ مجرد ܝܠܗ وسيلة ܕܡܦܠܘܚ ܠܗ، ܠܐ ܝܠܗ غاية. ܠܐ، ܐܝܓܗ ܕܝܠܗ ܪܒܐ ܐܢܫ̈ܐ ܦܠܛܐ ܠܡܚܝܐ ܝܠܗ ܕܪܩܘܒܠ ܚܕܟܡܐ ܦܪ̈ܨܘܦܐ، ܗܘ حظيرة ܕܝܠܗ ܡܛܘܪܣܐ ܠܗ ܐܘܐ ܣܢܡ، ܡܘܕܝ ܝܠܗ ܥܒܕܐ؟ ܥܒܕܐ ܝܠܗ ܟܠܝܐ ܝܠܗ، ܫܩܠܐ ܝܠܗ، ܦܝܫܐ ܝܠܗ ܚܕ موقف هجومي ܕܪܩܘܒܠܘܟ، ܡܚܝܐ ܠܘܟ ܕܪܩܘܒܠ ܣܢܡܢ، ܥܒܕܐ ܝܠܗ دفاع ܐܠܗ، ܚܕ دفاع، ܝܥܢܝ ܟܘܪܝܟܘܪܘ. بدل ما ܕܐܬܬ ܥܒܕܬ هجوم ܐܠܝ ܩܡܘܕܝ ܐܢܐ ܡܚܝܐ ܕܪܩܘܒܠ ܕܣܢܡܐ ܕܝܘܟ، ܐܬ ܐܢ ܡܦܠܚܬ ܗܘܐ ܚܕ ܓܘ ܐܡܐ ܡܢ ܡܘܚܘܟ، ܓܪܓ ܡܬܚܡܢܬ ܗܘܐ، ܝܐ ܪܒ، ܐܘܐ ܣܡ ܩܡܘܕܝ ܝܠܗ ܒܐܡܪܐ ܗܕܟܐ؟ ܕܐܙܠܢ ܒܩܪܢܗ ܣܢܡܝ. ܐܬ ܩܐ ܚܕ ܡܬܚܡܢܐ ܕܘܙ ܝܠܗ ܣܡ ܐܡܝܪܬ ܗܘܐ ܗܕܟܐ. ܩܡܘ ܡܫܘܚܠܦܐ ܠܘܟ ܬܚܡܢܬܘܟ؟ ܩܡܘܕܝ؟ ܡܟ ܕܗܘ ܐܡܝܪ ܠܗ ܓܠܝܐ ܐܝ ܬܚܡܢܬܐ، ܦܠܘܛ ܐܡܘܪ ܚܕ ܓܗܐ ܐܚܪܬܐ ܓܠܝܐ ܒܐܢ ܐܢܐ ܕܪܩܘܒܠ ܕܐܝ ܬܚܡܢܬܐ ܗܘܐ ܠܝ ܘܓܠܛܢ ܗܘܐ ܩܡܘܕܝ ܘܡܚܙܝ. ܩܡܘܕܝ؟ ܐܝܓܗ ܕܡܚܙܬ، ܐܝܓܗ ܕܝܬ ܡܚܙܘܝܐ، ܡܚܙܘܝܐ ܒܐܢ ܐܬ ܚܕ ܒܪܢܫܐ، ܝܐ ܡܟ ܕܐܡܪܬ ܦܬܝܚܐ، ܝܥܢܝ ܡܟ ܕܐܡܪܬ صدرܘܟ ܦܬܝܚܐ ܝܠܗ ܘܩܒܠܬ ܟܠܗ ܩܪܝܬܝܩܝ ܘܟܠܗ ܡܢܕܝܢ̈ܐ. ܐܝܢܐ ܐܝܓܗ ܕܠܝܬ ܩܒܠܐ ܩܪܝܬܝܩܝ، ܐܢܐ ܟܣܠܝ ܡܚܝܐ ܝܠܗ، ܚܕ ܙܓܐ ܡܚܝܐ ܝܠܗ ܓܘ ܪܫܝ، ܐܘܐ ܒܪܢܫܐ ܦܝܫܐ ܝܠܗ دكتاتور. ܐܘܐ دكتاتور ܡܥܒܪܝ ܓܘ ܪܒܐ ܕܘܟܢ̈ܐ ܘܪܒܐ ܬܪܩܠܝܬ̈ܐ ܘܪܒܐ ܙܠܘܡܝܐ ܡܬܐ ܠܗ ܒܪܫܝ. ܩܡܘ؟ ܠܐܢ ܐܘܐ ܬܚܡܢܬܐ ܕܝܗ ܝܠܗ ܩܐ ܢܝܫܐ ܕܓܢܗ ܝܠܗ، ܠܐ ܝܠܗ ܩܐ ܢܝܫܐ ܦܘܠܚܢܐ ܐܘܡܬܢܝܐ. ܘܕܪܢ ܡܕܟܪܢ ܚܕ ܓܗܐ ܐܚܪܬܐ، ܐܚܢܝ ܡܛܪܘܣܐ ܠܗ ܣܢܡܐ. ܥܙܝܙܝ، ܐܬ ܕܝܘܬ ܚܫܐ ܒܬܪ ܣܢܡܐ، ܐܢܐ ܐܝܓܗ ܕܝܢ ܗܘܝܐ ܕܪܩܘܒܠ ܕܣܢܡܐ ܕܝܘܟ، ܐܝܓܗ ܕܝܢ ܦܠܛܐ ܗܡܙܘܡܐ، ܠܐ ܥܒܕ ܠܝ ܥܠܕܒܒܘܟ، ܠܐ ܥܒܕ ܠܝ ܕܫܡܢܘܟ، لأن ܐܢܐ ܐܝܓܗ ܕܝܢ ܡܚܝܐ ܠܣܢܡܐ ܕܝܘܟ، ܐܢܐ ܡܚܒܢܘܟ ܝܘܢ، ܐܢܐ ܒܥܝܢܘܟ ܝܘܢ، ܒܣ ܒܥܝܢ ܡܚܙܢܘܟ ܗܘܝ ܗܫܝܪ ܡܢܗ ܕܝܗ. ܗܘܠܗ ܥܒܕ ܠܘܟ ܫܘܥܠܠܐ، ܗܘܠܗ ܥܒܕ ܠܘܟ استغلال. ܘܕܥܒܕ ܠܘܟ استغلال ܝܠܗ إنسان استغلالي. ܘܕܝܠܗ استغلالي ܓܪܓ ܥܪܩܬ ܡܢܗ، ܠܐ ܡܩܪܒܢܬ ܟܣܠܗ. ܠܐ ܡܩܪܒܢܬ ܟܣ ܐܢܫܐ استغلالي، لأن ܗܘ ܕܝܠܗ استغلالي، مصلحة ܕܝܗ ܝܠܗ فوق كل شيء ܝܠܗ. ܐܢ ܝܠܗ ܓܒܐ ܕܝܗ، ܐܢ ܝܠܗ ܦܪܨܘܦܐ ܕܝܗ. ܚܙܝܡܘܢ ܩܐ ܛܘܦܣܐ ܓܒܐ ܝܠܗ، ܗܘ ܕܝܠܗ ܡܓܘܓܠܗ، هل ܐܝܬܠܗ ܒܐܘܪܚܐ ܕܝܡܘܩܪܛܝܬܐ ܝܠܗ ܡܓܘܓܠܗ؟ ܠܘ ܒܣ ܗܘ ܦܪܨܘܦܐ ܝܠܗ ܡܓܘܓܠܗ؟ ܐܝܓܗ ܕܝܬ ܚܙܝܐ ܠܗ ܒܣ ܗܘ ܦܪܨܘܦܐ ܝܠܗ ܡܓܘܓܠܗ، ܠܐ ܝܠܗ ܩܒܠܐ ܚܕ ܐܚܪܢܐ ܡܫܪܟ ܠܗ. ܡܝܘܝܐ ܝܠܗ ܐܪܒܥܐ، ܚܡܫܐ، 20، 15 ܚܕܪ̈ܘܢܐ، مجرد ܟܪܟܘܒܐ ܡܘܬܒܠܗ ܡܕܪ ܚܕܪ̈ܘܢܐ. ܐܢܐ لا يحلون ولا يربطون ܝܠܗ. ܐܝܐ ܝܠܗ مجرد ܐܡܪܝ ܠܗ تكملة عدد ܝܠܗ بعربي ܐܡܪܝ ܠܗ. لأن الكل بالكل ܗܘ ܦܪܨܘܦܐ، ܗܘ ܨܢܡܐ ܝܠܗ ܚܟܡܐ. ܓܪܓ ܐܢܬ ܡܬܚܡܢܬ. ܐܘܐ ܠܐ ܝܠܗ ܩܒܠܐ ܚܕ ܡܢܕܝ، ܚܕ ܩܝܬܝܩܝ. ܠܐ ܝܠܗ ܩܒܠܐ ܒܢܨܠܐ ܡܢ ܟܘܪܣܝܐ ܕܝܗ. ܐܝ ܐܘܐ ܩܘܕܡܐ ܒܡܚܝܢܐ ܐܢ ܝܗܒܢܗ ماكت، ܐܢ ܝܗܒܢܗ power، ܐܢ ܝܗܒܢܗ ܫܘܠܛܢܐ، ܐܢ ܝܗܒܢܗ قوة. ܐܘܐ ܡܘܕܝ ܥܒܕ ܐܦܝ؟ ܐܘܐ ܐܕܝ، ܐܘܐ ܕܠܝܬ ܠܗ ܫܘܠܛܢܐ، ܗܕܟܐ ܝܠܗ ܦܠܚܐ ܕܝܟܬܬܘܪܝܐ ܝܠܗ. ܐܢ ܝܗܒܢܗ ܫܘܠܛܢܐ، ܡܘܕܝ ܥܒܕ ܐܦܝ؟ ܡܕܡܪܢ. ܐܚܢܝ ܐܝܬ ܗܘܐ ܠܢ ܚܕ دكتاتور، ܐܕܝܘܡ ܐܝܬ ܠܢ 20، 30 دكتاتور. ܘܥܠܬܐ ܕܦܫܡܬܐ، ܟܠ ܣܢܡܐ، ܐܢ 20، 30 ܣܢܡܐ، ܐܢ ܝܠܗ ܦܘܠܝܛܝܩܝܐ، ܐܢ ܝܠܗ ܐܢܫܐ ܟܗܢܐ ܝܠܗ، ܠܐ ܝܘܬ ܡܨܝܐ ܐܝܟ ܕܝܬ ܥܒܕܐ ܩܪܝܬܝܩܝ، ܣܢܡܐ ܕܝܗ ܚܪܐ ܐܢܐ، ܥܪܒܐ ܕܝܗ ܐܬܝܐ ܝܠܗ، ܚܘܒܝ ܒܝܩܪܝ، ܥܪܒܐ ܠܐ ܝܠܗ ܚܕ ܡܢܝܐ ܕܝܠܗ ܡܟܦܬܐ، ܐܝܢܐ ܥܪܒܐ بصورة عامة، ܗܘ ܕܐܙܠ ܒܪܝܐ ܘܠܐ ܝܕܥ ܐܝܟܐ ܝܠܗ ܢܒܘܠܐ ܝܠܗ ܪܝܐ، ܢܒܘܠܐ ܝܠܗ ܡܦܪܡ ܠܗ، ܢܒܘܠܐ ܝܠܗ ܡܩܛܠ ܠܗ، ܡܬܪܘܨ ܠܗ ܩܕ ܦܪܡ ܠܗ، ܩܕ ܬܚܠܝ ܠܗ، ܥܪܒܐ ܐܘܐ ܝܠܗ، ܒܪܐ ܒܪܐ ܝܠܗ ܓܘܓܐ. ܐܚܢܝ ܐܘܐ مفهوم ܕܥܪܒܐ ܟܣܠܢ، ܐܝܓܗ ܕܓܘܓܬ ܒܬܪ ܚܕ ܥܕܢܐ، ܠܐ ܡܬܚܡܢܬ، ܒܪܐ ܒܪܐ ܡܓܘܓ ܠܘܟ ܟܦܐ ܐܡܪܝ ܠܗ ܘܥܪܒܐ ܝܠܗ. ܘܟܐ ܗܝܡܢܘܬܐ ܡܫܝܚܝܬܐ، ܘܡܪܢ ܝܫܘܥ ܡܫܝܚܐ ܒܐܡܪܐ ܝܠܗ، ܐܢܐ ܓܕ ܩܠܢ ܥܪܒܝ، ܥܪܒܝ ܝܕܥ ܠܗ ܩܠܝ ܕܝܝ. ܘܪܒܐ ܓܗ̈ܐ ܐܡܪܝ ܐܚܢܝ ܓܘ حظيرة المسيح ܝܘܚ. ܝܥܢܝ، ܠܐ ܐܬܝܬܘܢ ܒܬܪ ܗܕܟ ܐܡܪܝܬܘܢ ܩܡܘܕܝ ܕܐܡܪܐ ܥܪܒܐ، ܥܪܒܐ ܐܝܐ ܝܠܗ ܦܪܡܬܐ ܕܝܢ ܟܐ ܟܢܘܫܝܐ ܗܕܟܐ ܡܦܪܡܚ ܠܗ. ܐܝܓܗ ܕܝܠܗ ܢܒܘܠܐ ܠܘܟ ܒܬܪ ܚܕ ܐܘܪܚܐ، غير ܐܬܝ ܡܨܚܨܝܬ ܐܘܐ ܐܝܟܐ ܝܠܗ ܢܒܘܠܐ ܠܘܟ، ܐܝܟܐ ܒܥܝ ܡܡܛܐ ܠܘܟ، ܒܠܟܐ ܕܡܦܪܡ ܠܘܟ، ܒܠܟܐ ܕܡܩܛܠ ܠܘܟ، ܕܥܒܕ ܬܓܪܘܬܐ ܒܫܡܘܟ. ܘܗܡ ܗܫܝܪ، ܠܐ ܒܣ ܡܚܡܘ ܟܦܐ، ܐܕܝܐ ܟܕ ܝܘܚ ܦܠܛܐ ܗܡܙܘܡܐ ܠܚܕܟܡܐ، ܠܐ ܥܒܕ ܠܝ ܕܫܡܢܘܟ ܗܡܫܐ، ܗܡܫܐ ܠܐ ܝܘܢ ܐܢܐ ܕܫܡܢܘܟ، ܐܢܐ ܕܫܡܢ ܕܬܚܡܢܬܐ ܕܗܘ ܨܢܡܐ ܕܝܘܟ ܝܘܢ، ܒܣ ܐܢܐ ܡܚܒܢܘܟ ܝܘܢ، ܒܥܝܢܘܟ، ܠܐ ܐܬܘܬ ܣܦܪܬ ܠܝ ܟܠ ܚܒܪܐ ܕܐܡܪܢܗ، ܣܒܒ ܡܕܡ ܡܚܝܐ ܠܗ ܕܪܩܘܒܠ ܕܨܢܡܐ ܕܝܝ، ܠܐ ܕܝܢܐ ܡܩܕܢܐ. ܕܝܢܐ ܡܩܕܢܐ، ܡܕܡ ܨܘܬܐ ܠܨܢܡ ܕܝܝ، ܬܢ ܒܪܐ ܒܪܐ ܡܫܟܚܢ ܚܕ ܓܠܛܐ. ܠܐ ܐܚܘܢܝ ܠܐ، ܐܢܐ 450 ܓܠܛܐ ܥܒܕܢ ܓܘ ܝܘܡܐ. ܒܣ ܐܢܐ ܠܐ ܝܘܢ ܐܚܘܢ، ܐܡܪܢ ܦܚܠܬܐ ܥܒܕ ܠܝ ܓܠܛܐ. ܐܢܐ ܠܐ ܝܘܢ ܨܢܡܐ، ܦܪܡܘܝܐ ܕܐܟܝ. ܐܢܐ ܠܝܬ ܠܝ ܚܕ، ܡܐܟ ܕܐܡܪܬ ܚܕ ܡܢܕܝ ܟܣܠܝ ܩܕ ܠܐ ܡܨܢ ܕܐܡܪܢ ܦܚܠܬܐ ܘܓܠܛܐ ܝܠܗ. ܓܪܓ ܚܙܝ ܨܢܡܐ ܕܝܘܟ، ܐܝ ܛܠܒ ܡܦܚܠܬܐ، ܠܐ ܛܠܒ ܡܦܚܠܬܐ ܩܡܘ؟ لأن ܨܢܡܐ ܝܠܗ ܐܠܗܐ، الله الظاهر في الجسد ܝܠܗ ܦܝܫܐ ܐܕܝܘܡ. ܠܐ ܓܠܛ. ܐܬ ܝܕܥ ܐܘܐ ܨܢܡܐ ܕܝܘܟ ܡܬܚܡܢ، ܐܝܓܗ ܕܝܗܒܬ ܠܗ power، ܐܢ ܚܕ ܚܝܠܐ ܫܘܠܛܢܐ، ܡܘܕܝ ܥܒܕܬ ܒܐܟܘ؟ ܒܚܫܒܬ ܡܝܐ ܠܘܟ ܙܕܩ̈ܐ، ܒܪܫܘ ܒܪܫܘ ܠܐ ܡܝܐ ܠܘܟ 1 ܟܝܠܘ ܡܢ ܕܐܢ ܙܕܩ̈ܐ ܕܝܠܗ ܛܠܝܒܐ ܠܘܟ. ܡܘܕܝ؟ ܕܥܒܕ ܬܓܪܘܬܐ ܒܫܡܘܟ، ܒܐܢܘ ܐܢܐ ܐܝܬ ܠܝ كذا ܥܪܒܐ، ܓܪܓ ܫܡܥܝܬܘܢ ܠܗ ܩܠܝ، ܐܦ ܐܢܐ ܝܘܢ ممثل ܕܐܢܐ ܐܢܫ̈ܐ ܝܘܢ. ܗܘ مجرد ܒܥܐ ܠܘܟ ܥܪܒܐ، مجرد عدد ܒܥܐ ܠܘܟ، ܩܕ ܡܨܬ ܕܥܒܕ ܬܓܪܘܬܐ ܒܫܡܘܟ. ܐܢ ܝܠܗ ܓܒܐ، ܐܢ ܝܠܗ ܥܕܬܐ. ܘܡܢ ܗܕܟ ܪܒܐ ܓܗ̈ܐ ܐܡܪܢ، ܐܝܓܗ ܕܐܙܠ ܐܝ ܟܗܢܐ ܗܡܙܡ، ܠܐ ܡܗܡܙܡ ܒܫܡܐ ܐܫܘܪܝܐ، ܗܡܙܡ ܒܫܡܘܟ. ܐܝܓܗ ܕܐܙܠ ܐܝ ܦܘܠܝܛܝܩܝܐ ܗܡܙܡ، ܗܡܙܡ ܐܢܐ ܡܐܟ ܕܐܡܪܝ ܠܗ أعضاء ܕܓܒܐ ܕܝܘܟ، ܒܫܡܐ ܕܓܒܘܟ ܡܘܪ ܐܚܢܝ 14 ܩܪܝܛܐ ܝܘܚ، ܐܢ ܐܚܢܝ 15000 ܩܪܝܛܐ ܝܘܚ، ܐܢ ܐܚܢܝ 1000 ܩܪܝܛܐ ܝܘܚ، ܒܫܡܐ ܕܐܢ 1000، ܐܢ ܒܫܡܐ ܕ15 ܩܪܝܛܐ، ܐܢ ܒܫܡܐ ܕ10000 ܩܪܝܛܐ، ܒܫܡܐ ܕܐܢܝ ܗܡܙܡܬ. ܒܫܡܐ ܕܐܘܡܬܐ ܠܐ ܗܡܙܡܬ ܘܠܐ ܫܩܠܬ قرارات ܒܫܡܐ ܕܐܘܡܬܐ. لأن ܒܣ ܐܢ ܬܓܪ̈ܐ، ܒܣ ܐܢ ܙܒܢܢ̈ܐ ܕشعارات، ܡܒܣܡ ܙܒܢܢܐ ܕܟܠܗ ܡܢ ܕܐܢܝ ܡܢܕܝܢ̈ܐ. ܠܐܢ ܕܐܬܐ ܥܕܢܐ، ܡܓܪܒܚ ܬܗܘܐ ܠܢ ܚܕ ܚܘܪܙܐ ܐܚܪܢܐ، ܫܩܠܚ ܚܕ ܛܘܦܣܐ، ܚܕ ܡܢ ܕܐܢܝ ܣܢܡ̈ܐ، ܚܙܚ ܐܢܐ ܚܒܪ̈ܢܐ ܕܐܝܬ ܚܕܟܡܐ ܪܒܐ ܚܒܪ̈ܢܐ ܐܡܝܪܐ ܠܗ ܘܕܝܪܐ ܝܠܗ ܣܪܝܒ ܠܗ ܚܕܐ ܓܗܐ ܐܚܪܬܐ، ܐܝܢܐ ܥܠܬܐ ܕܦܫܡܬܐ ܐܢܝ ܕܝܠܗ ܚܝܫܐ ܒܬܪ ܕܝܗ، ܠܐ ܝܠܗ ܡܬܚܡܘܢܐ ܒܐܢܝ ܡܢܕܝܢ̈ܐ ܕܝܠܗ ܐܡܝܪܐ ܠܗ. ܩܡܘ؟ ܠܐܢ ܐܘܐ ܐܝܓܗ ܕܡܩܕܫܬ ܚܕ ܒܪܢܫܐ ܘܥܒܕܬ ܠܗ ܣܢܡܐ، ܗܡܫܐ ܡܘܚܗ ܡܫܪܐ ܡܟܘܝܐ ܠܗ ܓܠܛܐ ܕܝܗ. ܐܘܐ ܒܪܢܫܐ ܠܐ ܓܠܛ، ܐܘܐ ܒܪܢܫܐ ܕܘܙ ܝܠܗ. ܐܢܐ ܠܐ ܝܕܥܢ، ܐܘܐ ܒܘܫ ܝܕܥ ܡܢܝ. ܠܐ ܥܙܝܙܝ، ܠܐ، ܠܐ ܥܒܕܬ ܠܗ ܓܢܘܟ ܥܪܒܐ. ܐܢܬ ܐܝܬܠܘܟ ܡܘܚܐ ܘܒܘܫ ܝܕܥܬ ܡܢܗ ܘܡܨܬ ܡܬܚܡܢܬ، ܐܝܢܐ ܗܝ ܩܘܕܣܝܐ ܕܝܬ ܡܘܬܒܠܗ ܠܕܘ ܣܢܡܐ ܫܩܘܠ ܠܗ، ܚܙܝ ܡܘܚܘܟ ܕܐܟܝ ܦܠܚ ܓܢܗ ܒܓܢܗ، ܪܒܐ ܨܦܝܐ ܦܠܚ. ܦܚ ܥܙܝܙܐ ܢܝܢܘܣ. ܐܢܬ ܒܣܝܡܐ ܐܚܘܢܐ ܣܡ. ܐܢܐ ܚܕܟܡܐ ܒܩܕܝܡܐܝܬ، ܐܚܪܢܐ ܐܬܝ ܩܡ ܝܗܒܬ ܚܩܘܬܐ ܕܐܘܐ ܢܘܩܙܐ. ܒܩܕܝܡܐܝܬ ܐܢܐ ܚܙܝܢ ܟܕ ܡܚܝܐ ܝܠܗ ܠܒܐ، ܝܥܢܝ عاطفة. ܡܢ ܗܕܟ ܝܠܗ ܡܨܝܐ ܡܛܝܐ ܠܢܝܫܐ ܕܝܗ. ܝܕܥ ܐܘܐ ܟܢܘܫܝܐ ܝܠܗ ܡܦܠܚ ܠܒܐ ܕܝܗ، ܡܘܚܐ ܕܝܗ ܡܘܬܒܠܗ ܠܚܕ ܓܘܬܐ. ܥܡ ܐܝܩܪܝ، ܠܐ ܝܠܗ ܚܕ ܫܡܛܬܐ، ܐܝܢܐ ܐܚܢܢ ܝܘܚ عاطفيين ܡܢ ܗܕܟ. ܒܬܪ ܗܕܟ، ܐܝܬ ܚܕ ܡܢܕܝ ܐܚܪܢܐ، ܝܥܢܝ ܐܘܐ ܣܢܡܐ ܕܐܬܝ ܡܘܬܒܠܗ ܘܚܙܝܬ ܟܕ ܝܠܗ ܒܣ ܐܘܐ ܝܠܗ ܩܝܦܐ. ܒܚܙܚ ܠܗ ܐܘܐ ܦܪܨܘܦܐ ܕܝܠܗ ܡܘܬܒܠܗ ܐܘܐ ܣܢܡܐ، ܝܢ ܐܢܝ ܦܪ̈ܨܘܦܐ. ܐܘ ܓܠܛܐ ܕܝܠܗ ܥܒܕ ܠܗ ܣܢܡܐ ܕܝܗ، نفس ܕܓܠܛܐ ܒܚܙܬ ܥܒܕ ܠܗ ܚܕ ܐܚܪܢܐ. ܐܝܢܐ ܐܕܘ ܐܚܪܢܐ ܚܙܝܐ ܠܐ ܝܠܗ. ܚܙܝܐ ܗܘܠܗ، ܐܘܐ ܓܠܛܐ ܝܠܗ ܦܠܛ، ܒܐܡܪ ܗܘܠܗ ܓܠܛܐ ܦܠܢ، ܗܘܠܗ ܥܒܕܐ ܦܠܢ ܗܕܟܐ. ܩܡܘ؟ ܣܒܒ ܐܘܐ ܠܐ ܝܠܗ ܡܩܘܕܫܠܗ. ܐܝܢܐ ܗܪ ܗܘ ܓܠܛܐ ܕܝܬ ܐܬܝ ܗܡܙܘܡܐ ܒܣ ܕܝܗ ܚܙܝܐ ܝܠܗ، ܘܒܣܢܡܐ ܕܝܘܟ ܗܘܠܗ ܥܒܕ ܠܗ، ܐܝܢܐ ܐܘܐ ܠܝܬ ܚܙܝܐ ܠܗ. ܩܐ ܒܘܬ ܗܕܟ، ܩܕ ܠܐ ܡܬܪܨܚ ܣܢܡ̈ܐ، ܕܥܪܢ ܡܬܚܪܢ ܗܡܙܡܬܝ ܓܗܐ ܕܡܠܝܘܢ. ܣܚܨܝܡܘܢ ܒܬܪ ܟܠ ܚܕ ܦܪܨܘܦܐ. ܟܠ ܕܐܬܐ ܐܡܪ ܠܘܟܘܢ ܬܪܝ ܚܒܪ̈ܢܐ، ܣܚܨܝܡܘܢ. ܡܦܠܚܚ ܡܘܚܢ، ܐܬܘܚ ܣܚܨܝܚ، ܣܚܨܝܡܘܢ ܒܬܪܝ، ܒܬܪ ܐܚܘܢܐ ܣܡ، ܗܕܝܐ ܕܐܟܝ ܐܡܪ ܠܗ ܐܚܘܢܐ ܬܘܡ ܣܚܨܝܡܘܢ ܒܬܪܢ. ܒܠܟܐ ܐܚܢܝ ܝܘܚ ܥܠܕܘܝܐ ܠܘܟܘܢ. ܒܠܟܐ ܐܘܦ ܐܚܢܝ ܒܥܝܚ ܦܝܫܚ ܣܢܡ̈ܐ، ܠܐ ܝܕܥܘܬܘܢ. ܐܝܢܐ ܕܐܟܝ ܒܝܕܥܘܬܘܢ؟ ܐܝܓܗ ܕܣܚܨܘܬܘܢ ܒܬܪܢ، ܣܚܨܘܬܘܢ ܒܬܪ ܚܒܪ̈ܢܢ، ܚܙܘܬܘܢ ܟܠܝܬܐ ܕܝܢ، ܐܢܝ ܦܪ̈ܨܘܦܐ ܟܠ ܕܝܠܗ. ܐܘܐ ܡܣܚܨܢ ܬܚܡܢܝܬ̈ܐ ܕܝܗ ܕܝ ܙܕܝ ܠܗ ܐܠܝ، ܚܙܚ ܐܝ ܬܚܡܢܬܐ ܫܪܝܪܬܐ ܝܠܗ، ܬܙܐ ܝܠܗ، ܨܦܝܝ ܝܠܗ. ܒܬܪ ܗܕܟ ܡܒܝܢ، ܐܢ ܣܚܨܝܚ ܒܝܕܥܚ، ܒܣ ܐܚܢܢ ܠܐ ܣܚܨܝܚ. ܐܘܐ ܝܠܗ ܩܛܪܐ ܕܝܢ. ܐܢܐ ܗܠܐ ܚܕ ܟܠܢ ܐܚܘܢܐ ܣܡ، ܒܣ ܡܨܢ ܕܝܢ ܚܕ ܛܘܦܣܐ ܥܙܝܙܐ ܢܝܢܘܣ، ܚܕ ܒܢܘܢ̈ܐ ܕܐܘܡܬܢ، ܒܣ ܐܢ ܡܨܚ ܚܕܟܡܐ ܩܕܝܡܐܝܬ ܣܡ، ܐܢܬ ܠܐ ܡܛܚ ܣܥܬ. ܐܘܟܝ ܥܙܝܙܐ. ܟܡܐ ܥܕܢܐ ܫܡܝܥܚ ܗܘܐ، ܝܗܘܐ ܪܒܐ ܕܪܩܘܒܠ ܙܘܥܐ ܕܝܡܘܩܪܛܝܐ ܐܫܘܪܝܐ ܡܪܝ ܡܘ ܒܝܕܟܐ ܕܝܗ، ܓܘ 1 ܒܢܝܣܢ. ܓܘ 1 ܒܢܝܣܢ ܝܗܘܐ ܪܒܐ ܕܪܩܘܒܠ. ܪܒܐ ܕܪܩܘܒܠ، ܠܐܢ ܐܡܪܝ ܗܘܘ ܐܘܐ ܙܘܝܚܐ ܐܘܡܬܢܝܐ ܝܠܗ، ܓܪܓ ܙܘܥܐ ܠܐ ܡܪܡ ܠܗ ܐܬܐ ܕܝܗ ܓܘ ܕܐܘܐ ܙܘܝܚܐ. بقدرة قادر، بقدرة قادر، ܪܒܐ ܡܢ ܕܝܗܘܐ ܕܪܩܘܒܠ ܕܙܘܥܐ ܡܪܡ ܗܘܐ ܠܗ ܐܬܐ ܕܝܗ، بقدرة قادر، ܐܝܓܗ ܕܗܘܐ ܠܗ ܐܝ مصلحة توافقت ܡܢ مصلحة ܚܕ group ܐܚܪܢܐ، ܦܝܫ ܠܗ okay ܝܠܗ. ܐܢܐ ܠܐܟܐ ܒܣ ܡܨܢ ܒܩܪܢ ܠܗ ܒܘܩܪܐ، ܐܢܬ ܐܝܓܗ ܕܝܬ ܗܘܐ ܕܪܩܘܒܠ ܕܙܘܥܐ ܡܪܡ ܗܘܐ ܐܬܐ ܕܝܗ ܓܘ ܙܘܝܚܐ 1 ܒܢܝܣܢ، ܩܡܘܕܝ ܐܕܝܘܡ ܝܘܡܐ ܦܝܫ ܠܗ okay ܝܠܗ ܙܘܥܐ ܡܪܡ ܠܗ، مادام ܣܢܡܐ ܕܝܝ ܐܦ ܗܘ ܒܥܐ ܡܪܡ ܠܗ؟ ܐܟܐ ܓܪܓ ܐܬܘ ܬܚܡܢܬ، ܐܟܐ ܥܒܪܐ ܓܘ ܚܕ معضلة ܪܒܐ ܓܘܪܬܐ ܝܠܗ. ܚܕ معضلة ܦܝܫܐ ܝܠܗ ܪܒܐ مشكلة. ܩܡܘ؟ ܐܢܬ ܥܪܒܬ ܥܙܝܙܝ، ܚܘܒܝ ܘܐܝܩܪܝ ܐܠܘܟ. ܗܘ ܕܝܠܗ ܒܥܝܐ ܬܚܡܢܬܐ ܕܪܩܘܒܠ ܙܘܥܐ ܡܪܡ ܗܘܐ ܐܬܐ ܕܝܗ، ܘܐܝܓܗ ܕܣܢܡܐ ܕܝܝ ܐܬܐ ܠܗ ܒܥܐ ܡܪܡ ܠܗ ܐܬܐ ܕܝܗ، ܘܐܢܐ ܦܝܫ ܠܝ ܡܣܙܓܘܪܐ ܡܢܗ ܕܝܗ، ܐܢܬ ܥܙܝܙܝ ܥܪܒܬ، ܚܘܒܝ ܘܐܝܩܪܝ ܐܠܘܟ، ܡܣܚܨܝ ܓܢܘܟ، ܠܐܢ ܐܢܬ ܝܘܬ ܚܫܐ ܒܪܝܐ، ܠܐ ܝܕܥܬ ܐܘ ܪܝܐ ܐܝܟܐ ܡܡܛܐ ܠܘܟ، ܡܦܪܡ ܠܘܟ، ܥܒܕ ܠܘܟ ܝܠܗ ܩܐ ܕܐܢܝ ܕܓܘܫܬܝܐ ܝܠܗ، ܩܕ ܦܪܡܝ ܠܘܟ، ܠܐ ܝܕܥܬ. مادام ܡܘܚ ܠܝܬ ܡܦܠܘܚ ܠܗ، ܓܪܓ ܐܝܐ ܐܢܬ ܥܙܝܙܝ ܡܚ ܥܪܒܬ ܓܘܓܐ ܒܪܐ ܒܪܐ ܕܚܕ، ܠܐ ܝܕܥܝ ܐܝܟܐ ܝܠܗ ܡܡܛܘܝܐ ܠܘܟ. ܐܝܢܐ ܗܘ ܕܝܗܘܐ ܡܢ ܐܕܝܐ ܚܕ ܙܘܥܝܐ ܝܗܘܐ ܗܡܝܢܐ، ܝܗܘܐ ܡܢ ܡܪܡܬܐ ܕܐܬܐ ܕܙܘܥܐ ܓܘ ܙܘܝܚܐ 1 ܒܢܝܣܢ، ܐܦ ܠܝܬ ܠܗ ܗܝܟ ܚܐܪܘܬܐ، ܠܝܬ ܠܗ ܗܝܟ حق ܐܬܐ ܕܐܡܪ ܩܐ ܕܗܘ group ܐܚܪܢܐ ܩܡܘ ܝܬ ܡܪܘܡܐ ܐܬܐ ܕܝܘܟ. ܠܐܢ ܐܢܬ ܝܘܬ ܩܒܝܠܐ ܠܓܒܐ ܕܝܘܟ ܟܕ ܝܠܗ ܙܘܥܐ، ܠܝܬ ܠܘܟ ܚܩܘܬܐ ܕܗܡܙܡܬ ܕܐܢ ܓܒ̈ܐ ܐܚܪ̈ܢܐ. ܐܝܐ ܝܠܗ ܐܘܐ ܡܢܕܝ ܝܠܗ. ܐܢܬ ܐܝܓܗ ܕܚܙܝܬ ܠܗ ܗܘ ܓܒܐ ܐܚܪܢܐ ܥܒܕܐ ܠܗ ܚܕ ܡܢܕܝ ܥܒܕܬ ܠܗ ܗܪܝܛܝܩܝ، ܐܝܢܐ ܐܝܓܗ ܕܐܬܝܐ ܠܓܒܐ ܕܝܘܟ، ܘنفس ܦܘܠܚܢܐ ܕܗܘ ܓܒܐ ܕܥܒܕ ܠܗ ܗܪܝܛܝܩܝ، ܐܝܢܐ ܚܙܝܬ ܠܗ ܓܒܐ ܕܝܘܟ it's okay ܝܠܗ، ܐܝܢܐ ܩܐ ܕܗܘ ܓܒܐ ܐܚܪܢܐ ܠܐ، ܝܠܗ ܡܙܒܢܬܐ، ܝܠܗ ܕܪܩܘܒܠ ܕܐܘܡܬܢܝܘܬܐ، ܐܝܟ ܕܐܡܪܢ ܟܠܝ ܥܙܝܙܝ، ܐܢܬ ܗܘܬ ܥܒܝܪܐ ܓܘ ܚܕ ܡܢܕܝ ܐܡܪܝ ܠܗ ܦܝܫܐ ܕܥܪܒܐ ܕܐܘܐ ܣܢܡܐ. ܐܢ ܝܘܬ ܡܢ ܕܐܘܐ ܓܒܐ، ܐܢ ܝܘܬ ܡܢ ܕܗܘ ܓܒܐ ܐܚܪܢܐ. ܚܘܒܝ ܘܐܝܩܪܝ ܠܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ. ܐܚܢܝ ܝܠܗ ܢܝܫܐ ܕܝܢ ܦܬܚܬܐ ܕܐܢܐ ܝܠܗ. ܐܚܢܝ ܡܓܠܛܚ ܘܛܠܒܚ ܡܦܚܠܬܐ، ܠܐ ܝܘܚ ܐܝܐ أصنام، ܘܠܐ ܒܥܝܚ ܕܗܘܚ أصنام، ܘܠܐ ܒܥܝܚ ܕܗܘܐ ܠܢ عبيد. ܐܚܢܝ ܒܥܝܚ ܕܗܘܐ ܠܢ ܐܢܫ̈ܐ ܚܐܪ̈ܐ. ܐܚܢܝ ܒܥܝܚ ܐܘܡܬܐ ܚܐܪܬܐ، ܐܢܐ ܦܬܝܚܐ ܘܡܘܚܐ ܦܬܝܚܐ ܩܕ ܚܙܐ ܐܢܐ ܡܢܕܝܢ̈ܐ. ܐܢ ܠܐ ܦܝܫܐ ܐܘܡܬܐ ܐܢܐ ܦܬܝܚܬܐ، ܐܚܢܝ ܠܐ ܡܨܚ ܗܝܟ ܠܙܕܩܢ، ܠܐ ܡܨܚ ܦܠܚܚ، ܠܐ ܝܕܥܚ ܐܝܟܐ ܝܠܗ ܡܪܢ. ܗܘ ܡܢܕܝ ܝܠܗ ܢܝܫܐ ܕܝܢ. ܚܘܒܝ ܘܐܝܩܪܝ ܐܠܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ، ܒܫܝܢܐ ܪܒܐ ܒܫܝܢܐ ܥܙܝܙܐ ܡܡ ܝܘܚܢܢ ܚܡܝܣ. ܚܘܒܝ ܘܐܝܩܪܝ ܐܠܘܟܘܢ، ܛܥܢܢ ܕܡܢܬܐ ܡܢܘܟܘܢ ܕܥܒܝܪ ܠܘܟܘܢ ܡܢܢ ܘܫܘܪܟ ܠܘܟܘܢ ܥܡܢ ܘܚܙܐ ܠܘܟܘܢ ܒܥܩܒܝܬܐ ܘܦܪܫܬܐ. ܦܚ ܥܙܝܙܐ ܡܝܢܐ. ܗܘܝܬ ܒܣܝܡܐ ܐܚܘܢܐ ܣܡ، ܐܢܐ ܚܝܐ ܡܙܝܕܢ ܬܪܝ ܚܒܪ̈ܢܐ ܬܠܬܐ ܠܗܡܙܡܝܬܘܟ. ܒܐܬܐ ܒܠܟܐ ܗܘ ܕܝܠܗ ܡܪܘܡܐ ܐܬܐ، ܒܐܡܪ ܓܗ ܐܢܐ ܦܘܠܚܢܝ ܫܪܝܪܐ ܝܠܗ، ܒܣ ܕܐܢܝ ܐܚܪ̈ܢܐ ܠܐ ܝܠܗ ܫܪܝܪܐ. ܐܝ ܚܡܪܐ. ܐܘܦ ܐܘܐ ܐܚܪܢܐ ܝܠܗ، ܐܘܦ ܐܘܐ ܡܗܪܐ ܝܠܗ ܦܘܠܚܢܝ ܫܪܝܪܐ ܝܠܗ. ܦܠܚܢ ܩܐ ܢܝܫܐ ܕܐܘܡܬܐ ܘܥܒܕܢ ܙܘܝܚܐ ܕܪܫܝܬܐ. ܚܙܝܬܘܢ ܕܐܟܝ ܝܠܗ ܩܨܬ؟ ܐܝܐ ܝܠܗ. ܐܚܪܢܐ ܐܢ ܠܐ ܨܚܨܝܚ، ܠܐ ܡܨܚ ܚܙܚ ܠܗ ܓܠܛܐ. ܠܐ ܡܩܕܫܘ ܦܪܨܘܦܐ ܩܕ ܡܨܘܬܘܢ ܚܙܘܬܘܢ ܠܗ ܓܠܛܐ ܕܝܗ. ܗܘ ܦܪܨܘܦܐ ܕܡܚܒܘܬܘܢ ܠܗ، ܠܝܬ ܚܕ ܦܪܨܘܦܐ ܡܩܘܕܫܐ. ܟܠ ܒܪܢܫܐ ܐܝܓܗ ܕܓܠܛ، ܐܝܟ ܐܫܘܪܝܐ ܫܪܝܪܐ ܐܝܓܗ ܕܝܠܗ ܓܠܛܐ، ܓܪܓ ܐܡܪܚ ܐܢܬ ܓܠܛ ܠܘܟ. ܠܐ ܣܝ ܦܠܘܫ ܡܢ ܕܝܗ، ܡܘܪ ܩܠܐ ܕܝܗ ܐܟܐ ܐܢܬ ܓܠܛܬ. ܕܐܟܝ ܕܐܡܪܐ ܩܐ ܕܗܘ ܓܒܐ ܐܚܪܢܐ نفس ܡܢܕܝ. ܠܐ ܡܘܪ ܐܘܐ ܝܠܗ ܣܢܡܐ ܕܝܝ. ܐܝܓܗ ܕܠܐ ܡܩܕܫܬ ܒܚܙܬ ܓܠܛܐ ܕܝܘܟ. ܐܢܐ ܐܢ ܗܘܐ ܒܒܝ ܐܢ ܓܠܛ، ܡܬܢ ܠܗ ܨܒܥܬܝ ܓܘ ܥܝܢܐ ܕܝܗ، ܐܢܐ ܗܡܫܐ ܐܡܝܪܢ. ܚܝܐ ܓܢܘܟ ܘܚܝܐ ܓܢܘܟ ܐܚܘܢܐ ܣܡ، ܛܥܢܢ ܕܡܢܬܐ ܩܐ ܟܠ ܚܕ ܕܡܫܘܪܟ ܠܗ ܡܢܢ، ܒܚܙܚ ܠܘܟܘܢ ܓܘ ܚܘܪܙܐ ܩܘܪܒܐ ܥܕܢܐ، ܩܕ ܐܝܬ ܩܠܐ ܟܣܠܝ، ܐܝܬܠܢ ܚܘܪܙܐ ܩܘܪܒܐ ܥܕܢܐ ܒܥܒܕܚ ܠܗ ܡܬܚ ܣܝܩܘܡܐ ܘܡܕܥܚ ܩܐܠܘܟܘܢ ܐܝܡܢ ܝܠܗ. ܛܥܢܢ ܕܡܢܬܐ ܡܢ ܟܠ ܚܕ ܕܡܥܩܒ ܠܗ ܡܢܢ، ܘܐܝܬܠܢ ܣܒܪܐ ܥܒܕܚ ܚܕ ܦܝܕܐ ܡܢ ܚܘܪܙܐ ܕܐܕܝܘܡ، ܘܫܒܩ ܠܘܟܘܢ ܒܫܝܢܐ، ܒܚܙܚ ܠܘܟܘܢ ܓܘ ܚܘܪܙܐ ܕܐܬܐ.